ရောက်ကြဆိုတာမျိုးပါရတာကြောက်ကြတယ်သူမျိုးတွေကြီးကြောက်တယ်ကကြောက်တယ်ကြောက်တယ်ဟာဟာဒီမယားတွေကိုကြောက်ကြပါစေကွယ်။ဒါဘေးလင်းကိကံရကြည့်မယ်။မယင်ကြောက်ဆိုဖြစ်နေတဲ့အတက်ခိုက်။မယင်နိုင်ယူတော့ပြောက်လိုက်။ဒါစီးပြီးအကုန်နိုင်သွားမှာ။တစ်ချက်မှမလုပ်တော့သိသေးပြီလားမသိဘူးနော်။အေးနော်ကြည့်ကြအောင်စိတ်ချစိတ်ချမသိဘူးမသိဘူး။အုံနောက်တစ်ချမ်းပုတ်ရုံလောက်ပဲ။တော်ပါသေးရဲ့။ပဲတော့ဟာတင်ရဲဆိုတော့သူတို့အချင်းချင်းအပြန်အလှန်လက်တည်ဆမ်းပြီးตายာတော့ချက်ကူတင်လို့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 တူပြီးတော့မှာပါဦးလေးရတယ်ဗျာကျွန်တော်ဒီမှာရှာဖာဆွဲနေတာကျော်လုံးလေးဝင်ဆွဲတော့ပါလားရှာဖာအေးပါဦးခဏတန်းမှာဦးဘာလို့မပါဘူးဗျာရှာဖာမှာဗျခုပြန်မှာရှာဖာအကဆိုတော့ရက်ခေစားနာဟာဘယ်နေပြီမင်းမမကောင်းဘူးဟောနေမကောင်းဆိုလေဆက်ပေါ်ပြလိုက်လေဒါမှမဟုတ်လေဒေါက်တာပြင်ပြီးအိမ်မှာပေါ်ပြလိုက်ပြီးတယ်ဟာဦးဗျာဒီမင်းမနေလုံးယောဂါရှိတယ်ဒီကံတယ်ဒုံနူနေသူဘယ်လုံးလုံးအိတ်လို့ရမှာလဲအာဦးလေးရလေဗျာအဲ့ဒီရှာဖာအကကောဝုံငိုင်းကျဲနေတဲ့အကလေအာဘယ်လိုလုပ်တတ်နိုင်မှာလဲဗျာဒါဘာဖြစ်နေရလဲဗျာဦးလေးသားမင်းဖြစ်ကွာဒီမှာဒုံနူနေနေနဲ့စူးညံနေအမင်းမင်းတော်လေးကနှင်းလုံးယောဂါရှိတယ်သိတဲ့တန်းနေဟုတ်တယ်ဖေရဲ့ဒေါ်လေးဆိုင်ကနေမကောင်းမနေ့တော့ကတော့မသမီသွားမေးလာသေးတယ်ဖေရဲ့ဟုတ်တယ်ဖေရဲ့တူတူတတာလုံးမှာဗောဘေးအိမ်မှာလူမမရှိရဲ့အာနင်းတို့ကလေအားငါ့အိမ်မှာရှိတဲ့ဆက်ကလေးနဲ့ငါ့ဘာမှာပွင့်ပြီးရောကရအောင်သူများတို့အလူမြင်ငိုင်းမှာအော်ဟစ်ရပွင့်နေတာလည်းမဟုတ်ဘူးနင်းတို့ကလေကတာလည်းကဗောဖေရဲ့ဟိုဒါပေမဲ့ပဝင်းကျင်ဆိုတာရှိသေးတယ်ဖေရဲ့ဟာကဲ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 ကိုတော့ပြလိုက်တော့ပြလိုက်တော့မယ်ဖေထမင်းစားရအောင်လားလားလားပြလိုက်တော့မယ်ဟာအင်းဘောဆာပါသူခုပြရမယ်ဆာပါအာဝတားဟင်းလေးကောင်းတယ်ဟာတော့ဒီတော့ဒီရတယ်တမိချက်တာတော်တော်လေးကောင်းတယ်ဟောဘာဘာဘာဟာရွက်ဟင်းရယ်လေရွက်ဘာရွက်ရလုံးဝမလို့မုံညင်းအမင်းတော့တမိတော့တမိမပြောဘယ်နာမလဲနာမไอ้ซาบีเนี่ยได้ยึดหมอไอ้ลายเหรอเนาะจ้ะไม่งาหรอโหไอ้ลายตาเบ้มาช่างมันไอ้มาเบ้ไอ้ซิอ๋ออะตีร้องด้วยหมองาอนาคตวากงนี่มาไปจ่าตาเนี่ยโตอยู่ไอ้ซาบีอ่ะซะแล้วตาจิอ่ะๆဘာမှမနိုင်ရဘူး။ဟုတ်။ဒီနေ့ရောင်းပါစီပြန်လာ။လူစင်းနဲ့ကြည်ပြန်လာမှာပေါ့။ဒီလိုလေ။ဘာမှမဖြစ်ပါဘူး။ဒီနေ့ကလာတာတော့မရဆိုတော့ငွေချင်းနဲ့ချလိုက်တော့မှဆိုမတော်ပါဘူးကွာ။ကိုအိမ်မက်ပြန်လာမှာပါ။ပြီးတော့အကိုတငယ်ချင်းနေရာလေး။ကိုမင်းမင်းတို့ကိုအောင်စိုးဦးတို့တို့ကအရက်ဆိုင်ထိုင်ပြားဆိုင်ထိုင်ဟို KTV တော့မဆက်သွားနဲ့။တွန်းလိုက်တော့မှဆိုလို့။ကိုမတော်ပါဘူးကွာ။တို့ကတို့တော့သွားပါစီပေါ့။ကိုကအိမ်မက်ပြန်လာမှာနော်မင်း။အော်นี่ดักถูกเลยสรุปกูยุ้งซินน่ะเนี่ยบาเวเกยอ่ะมั้ยบาซะบาเลยอืมซะแล้วอ๋อยดิดีดิบัสนิดนึงยุ้งไปลูกพี่รู้สิตั้วตั้วอะไรจ๊ะพี่เนาะอืมตั้วดิอะกูมาอ้าหลุไม่ตั้วได้ห่าไอ้บา
ဒီတစ်ပတ်ဖေးစီသွားလို့ရှိရင်ဖေးအသက်ကြီးပြီဆိုတော့အားစီးတွေပဲဝယ်သွားအောင်နော်။ဟာအကူကလည်းကို့ဖေးကတငယ်ကပြန်နေပြီ။ဟိုအဲ့ဒီအားစီးတွေဘာလဲ။ तू ကတောက်မှာမဟုတ်ဘူး။ဟိုသူကြိုက်တတ်တယ်လေ။ coffee mate တို့ခောက်ဆွဲပြုတ်တို့ငုတ်တွေပါလေ။အဲ့ဒီဝယ်သွားတာကို့အဆင်ပြေလိမ့်မယ်။ဒီမှာကွာ။ကောင်းတယ်လို့ကြည့်ပေါ်ကြပါတော့နော်။ Okay ။ကို့ရုံသွားရမယ်နော်။ညနေကျစောပြန်လာမယ်။တောက်မယ်နော်။ไปอยากไปอ่ะซอลิเป้ทีนี้ก่อนอ่ะไม่อ่ะเลยตอกีตะลุงเนี่ยแหละล้างชุบเลยตัดถี่ซะดิโอ้โหดียุคดีแล้วจิ๋วโอ้ยไม่ได้เนี่ยแล้วกูไม่มาพี่นายกูพี่นายกูขะมียุคอยู่จุยล่ะแล้วไม่ห่มกูด่าอีโดจุยล่ะจ้ะเอาดิโอเคโอเคตัวจ้าอูเลยเปียนักงานจี้ดิโหบาจี้ดิไม่อ่ะเลยโอ้โหดูเผาดูอ่ะดูเผาดูอ่ะโอเคนะดูเผาเนาะสิ้นคันเนี่ยเออเสียจုံတော့သင်ခါလိုက်ဘူးเนาะငါပြောတာဘူးစင်ကိုပြောတာဘူးစင်ဟုတ်ဟုတ်ဘူးစင်တော့ဒါမှမဟုတ်ဘူးဘူးစင်မားတယ်လက်ကောင်ဖြစ်သွားပြီเนาะညောညောမိုက်တာဟာဟုတ်တယ်ဟုတ်တယ်ဟုတ်တယ်အဲ့လူကတကယ်ပြန်နေတာလို့အေးဟုတ်တယ်တကယ်ပြန်နေတယ်ကွာအသက်ကကြီးသွားပြီတကယ်ပြန်တော့သူ့ကိုသူလူငယ်လေးလို့ထင်နေတာဒီလိုပဲဖြစ်တတ်တယ်လေလမ်းကြုံလုံးနဲ့ချက်ပြီးအေးဟုတ်တယ်ဟုတ်တယ်ဝင်ရပါလို့ခိုင်းရတယ်။အော်တီဗီမီဒီယာဆောင်ဖို့အတွက်ဘာမီဒီယာဆောင်မှာလဲ။ဒီကိပဲဒီပဲဆောင်။ဟုတ်တယ်ဟုတ်တယ်။ဘတ်တီအစာကျွေးနေတာ။ဘတ်ဘောဘတ်တီစာကျွေး။ဘူးပါဘတ်တီအစာကျွေးတယ်ဘာပြောလဲမသိ။အော်ဝေးလိုက်တော့ဘတ်တီစာကျွေးတာမသိဘူး။အပေါ်ကြီးခိုင်းခိုင်း။နည်းနည်းရှင်းပြလိုက်အောင်။ဘူးပါအပေါ်ကြီး။တကယ်ဝေးတယ်ကောဘတ်တီစာကျွေးတယ်ဆိုလက်စီစာကျွေးရအောင်ပြောတာအေးမိပြီဘတ်တီစာကျွေးတော့လက်စီစာကျွေးရတယ်ဒီတော့ဗောဗျာလက်စီစာကျွေးရအောင်ဘာဘာမှလည်းကြည့်ကြအောင်အာမင်းကလည်းကွာဒါမှမဟုတ်အလန်းလေးရလေးတွေအလန်းလေးရလေးတွေဟာနာနာဘာဆိုဆိုရှိနေတာမလားဟေးဘုမဒါဘီဘုမဒါဘုဆုံးကတော့တောင်းပြီကိုကြီးအဲ့ဒါကိုထိုင်ရှိနေတာမလားဒီအစင်နဲ့ဒီစင်ဟာတားနဲ့ဒီ point နဲ့ဟာပြောလိုက်ပါတယ်တားရေရှင်းသွားလောက်လိုက်ညီပါတယ်တားရေဘလို့လို့နိုင်မလဲငလိုက်ဆိုရင်ကာကာရှိနေဆိုတာဟုတ်တယ်ပြောတာဒီဘက်ကမအောင်မဟုတ်တော့ဘူးဒီဘက်ကအဲ့ဒါကမှန်တော့50 over တွေပဲဖြစ်မှာပေါ့ကွာအေးဟာဦးလေးဦးလေးအသိဉာဏ်နဲ့နိုင်ပြီ50 over တွေပဲလာပြောနေဟာဝေးဝေးနေတာမှာဦးလေးရတယ်ဟာတော့တော့အေးမပြောနဲ့လေဝေးရတယ်တော့ဟာလာပြီဟုတ်တော့အရာအရာအရာตาตาหาที่ด่าล่ะจริงโกโก้ดิโอ้โหเนี่ยสุดท้ายเนี่ยอะไรนะเอ๊ะไปมั้ยเนี่ยบาเช่ไม่ใช่ลูเปียวยิงเข้าแท้เนี่ยเอ๊ะเข้าซะเข้าซะเอ๊ะอะไรสุดได้เลยได้ตัวไล่ตัวเอ๊ะพี่อ้าวพี่อ่ะเลยโอ้ตู้ก็เล้วออกมาบ่โอ้โหดิตาอ่ะเลยไอ้หลุไนตัวไข่ตาหมูคุณน่ะเบี้ยเพียงโหไปกะกะตะกะโหดิตะกะตะกะตะกะดิโลซ่าอะไรไม่ลุดอ่ะบ่ไม่ลุดอ่ะดิดิโลซ่าทาเนี่ยตอกตอกีอ๋อตอกีตอกีลุดไหลแล้วเหรอเอ๊ะอ๋อทําลุดอ่ะอ๋ออะไรไม่ลุดโอ้ดิโลเนี่ยโอ้กันน่ะมาชิอะไรโจจ๋าเราตูตวนเนี่ยเออตบไปละตีนไปมั้ย3မျိုး3မျိုးจาตะกาเปียว3မျိုးตีนไปละแต่คาเนี่ยฉုတ်ไปตาဖြစ်သွားมั้ยกล้วยตีนมั้ยกูเลยตะแกပြောတာเนาะอ่ะตะแกပြောတာกูเลยอนาคตมันตันแน่เนาะไม่ดูแลจูนี่อ๋อไม่รู้ป่าวอูนี่ตะแกตื่นไปมาตื่นไปมั้ยอ่าถ้าส่วนเนาะโอเควะมีอูนี่เออกูนี่อ่าล่ะอ่าเลยอ่าเลยอ่าอ่าถ้ารู้หมดแล้วดองดองทอดไถ่มั้ยอ๋อดองทอดไถ่เออไม่ใช่ตะกูชื่อน่ะตาอ่าอะไรกินอะไรกินโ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 อเล่โหล่ะตาอยู่มาป่าว่ะดิเออมีอะไรตัวเต็มมั้ยครับดองซวยเนี่ยจีจาตะกา3ตื่นไปแล้วทีนี้ไปนี่แหละติ
你是哪里？人家不认识你。我嘞，这包龙我怎么叫你啊？你把你的这个名字，你把你的这个名字，你呢？我呢，我懂呢，都是啊，真的真的。搞不定吧？啊！上次我这个没玩过，我懂哎，这个。我懂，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 我懂
တော့ဘယ်လိုလဲဖက်ကြပါတကယ်ချစ်တယ်ဆိုရင်ဘတော်လည်းထဖို့ရွယ်ထားမှာနော်တော်ရဲ့အဲ့လိုလေဆိုတာခုချိန်မှာတော့အမိမိုက်မှနေနေသေးတာလေဘာလဲလုံးမရှိဘူးဘာလဲအလုံးမရှိရင်အလုံးရှာပေါ့ဟိုတငယ်ချင်းနဲ့အောင်ပြောနေကြပြီတိတ်ငယ်တော့ကြာပြီတဲ့ဘာလို့ခုရင်လမ်းဖက်သေးရလဲတဲ့တော့မင်းရင်ဆက်သွားပြီနော်ကဲပါတော့ရဲ့ကိုဝတ်တော့ကိုနောက်တနေ့နေတယ်လက်ထံမထုတ်ပြီလားနေရလားကိုနော်ဒီတနေ့အတွင်းမှာတာမင်းကလေးနဲ့ပပညာကြားလို့အောင်နော်မတော်ငယ်မြေးကြမှာတော့မဟုတ်ဘူးဝိုင်းလိုက်တက်ပါဝတ်တော့လိုက်တက်စရာလည်းမလိုဘူးမြေးကြစရာလည်းမလိုဘူးနော်ပေါ်ဝတ်တော့တယ်မချစ်တာကမီကိုဒီကနေပြီးလို့ရှင်ရွှေရှင်သွားကြည့်ရမယ်မကြည့်တော့ပါဘူးကိုရဲ့ဘယ်လိုရောင်းယူမီအခုလေးတွေပန်းကြံလဲသွားပြီအေးဆိုင်လဲထိုင်ပြီးပြီရွှေရှင်ကြည့်အောင်မယ်ဆိုတော့ဆက်နေပိုးကုန်မှာပေါ့ကိုရဲ့ဩယူမီရဲ့အဲ့တော့ပတ်စံလေးနဲ့ဘာဖြစ်မှာရောယူမီရဲ့ဆန်ဆိုတာလွယ်လွယ်နဲ့လုံးလုံးကောင်းတဲ့အရာမဟုတ်ဘူးကိုရဲ့အခုချိန်မှာပြပပတ်စံကိုထိုင်ဖြုံးနေရဆိုပေမဲ့ကိုလုံးရရဲ့ခါကြလို့ရှင်တော့ကုတ်ဆံကိုတော့နိုင်တော့မှလေယူမီရဲ့နေပါအောင်ဘာပါလုံးလုံးမှာမလို့လဲလုံးကတော့ဒီမှာတော့မဟုတ်ဘူးယူမီရဲ့ကိုတူရဲ့ဂျင်းနီယာနိုင်ငံသားမှာရှိရဲ့လေအဲအဲ့ဒီမှာသွားလို့ရင်စိတ်ပြေရဲ့လို့ပြောရဲ့အဲ့ဒီမှာသွားလို့ဘူးတော့စိတ်ကူးထားရဲ့ယူမီရဲ့သူများအဆင်ပြေတယ်ဆိုပေမဲ့ကိုအဆင်ပြေပါမလားနိုင်ငံသားဆိုတာပြောတာသာလွယ်တာလက်တွေ့ရတကယ်ခက်တယ်ကိုရဲ့တချို့လူတွေဆိုရင်အထင်းနဲ့သွားကြတာလက်တွေ့မှာအဆင်မပြေပဲပြန်လာကြတယ်သူမီးကိုရဲ့အဆင်မပြေဘူးဆိုတာသူတို့မှာဆက်သွယ်မရှိလို့လေယူမီကို့မှာအဲ့ဒီနိုင်ငံမှာတော်ရည်လည်းရှိရဲ့နိုင်ငံချင်းတွေလည်းရှိရဲ့လေအဆင်ပြေမှာပါယူမီကိုအဲ့ယူသွားရင်ဘယ်လောက်လောက်ကုန်မှာလဲကိုသွားမှာကိုရီးယားဆိုတော့အနည်းဆုံး80တရာလောက်ဆိုတော့ကုန်မှာပေါ့အမလီ80တရာဟုတ်လားအဲ့ငွေနဲ့ဒီမှာယင်းကြီးစားတော့လို့ရတာပဲကိုရဲ့။ဩယူမီရဲ့။ဒီမှာပင်မန်းရင်ပင်မန်းတယ်လို့ပတ်စံရတာမဟုတ်တာ။ဒီမှာပင်မန်းတယ်လို့ပတ်စံလည်းရတယ်။ချိန်ဆိုတာပတ်စံမင်းလေး။ကိုကအဲ့ယူဘယ်တော့လောက်သွားမှာလဲ။ကိုလဲစီစီနေတော့မယ်။အဆူမိမိကိုအကြိုက်ခွဲရတော့မှာပေါ့နော်။ဤဆုံးရောက်ဖို့အတွက်ဘူးဤဆုံးမှာအားလောက်တော့နေပြရတယ်ယူမီရဲ့။啊到一刻了吧啦啊别抓着好在那有米好在那有米啊都落了别笑我呢好我先来你啊好好给我高在那有米哦哦သူတို့ရေးကြီးကိစ္စရှိလို့မျိုးတဲကိုသွားတယ်နဲ့တူတယ်။ဟာသူတို့ကမျိုးတဲသွားတယ်ဟာဘူးအင်တကိုင်းလည်းတော့ကတ်တာတဲ့။ဟိုဒုံမဲကိုတော့ပေးခဲ့လား။ဩအရေးကြီးဆိုတော့သူတို့လည်းမေ့သွားတာနေမှာပေါ့။အဲ့ဒါကြောင့်မပေးခဲ့ဘူး။ဩသူတို့လည်းတော့ဘာဖြစ်လို့မထားခဲ့တာလဲ။ကျွန်တော်ကဘယ်အရန်စာနေပြီ။ပြီးတော့အိမ်မှာလည်းဘာမှချက်တာမှမဟုတ်ဘူး။အမလီကိုအောင်ပါရဲ့အဲ့တော့ဘာမှမပူနဲ့။ကျမအိမ်မှာဟင်းချက်ထားတယ်။ကျမကျွေးမယ်။ဟာဒုံမဲအစ်တော်ကငားတော့ပါဘူးဆိုမစားတယ်ဘာအယူအမလီငားလည်းမကြွေးပါဘူးအိမ်မှာဒီနေ့ဝတ်သားချက်တယ်ဝတ်သားနဲ့ကြွေးမယ်ဝတ်သားချက်တာလားဟုတ်တယ်ဟာဝတ်သားဆိုကျွန်တော်ရမ်းကြိုက်တာပေါ့ဒါကြောင့်မလို့ဒုံမြောက်ကိုချက်နေပါလားဟာလာလာသွားမယ်ဟုတ်တယ်ကာလာကျေးစာရီးဟုတ်တာပဲအတန်းလာတာလာ再笑了呀！干嘛啦？那狗拉，那狗……那没有笑嘛嘞？没有，忒没有笑嘛嘞？今年我没有啊！哎，好，不要，不要，不要！那 A B 哥又怎么了？哦，没有，哪里有？在哪里有？在那巴黎来不的？
ตาลีอ๋อพี่ตู่นี่เนี่ยด้วยเฮ้ยอย่าเยี่ยงดิเนาะอาเปียวอ่ะมะเลยสรุปทีนี้เนี่ยตาลีอะพี่ยากันน่ะอะเลยได้ไอ้กูไฟโฟนเนี่ยไลฟ์พลันนี่ตังงาไม้หลุพี่นี่ว่าได้ช่วยเหรออ๋อแล้วเดี๋ยวพี่อันนี้พี่นี่ไอ้ไอดีเกกูก็โดนไอ้จกไปแล้วมาเออเดี๋ยวก็ยิ้มมันนี่แหละแทงซะพี่เออไม่ได้ไม่ได้ไม่ได้ไล่ซะมาแล้วจุ๊ดโดชื่อน้องตาลี โอ้เมนคลีสโซเดนิวซาลีโอ้นั่นแหละหมูแดดเลยไอ้หนูนั่นแหละหมูแดดเลยไอ้หนูมูวี่โซเดียตู้เย็นบัตรมาตาลีเป็นหลอดเช่าไปฮัตติบาร์บีโอตาลีตาลีเมนคลีเนี่ยยาวๆเลยเนี่ยตู้โลชินี่เช็ดแต่เนี่ยไอ้เช็ดแต่โซเดียตู้ว่าไอ้จะคนเล่นที่เนี่ยพี่หรือไม่ไอ้กูไอ้คนเล่นไอ้กูไปจีไปจีเดี๋ยวเดี๋ยว เนี่ยที่แกเนี่ยตัวเป็นเดี๋ยวเดี๋ยวฉันไม่จุดจุดแกเอาเด็กเอาหน้าแกเนาะตายกูบอกทำมึงแกเนี่ยเนาะเอาหน้าแกเนี่ยอุ้ยฮะจุดจุดจีเดียนเลยจ้าเลยจีเลยอ่ะลูกแกดูเลยสบายว่ะโอ้ใช่เลยโอ้ชัดชิ้นด้วยเลยแกเนี่ยโอ้ชัดชิ้นด้วยเลยเฮ้ยอะไรชัดชิ้นด้วยเลยจ้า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 ชิ้นด้ว
ဘယ်လဲဘယ်လဲကောင်းမလို့လဲဘာသွားလို့ပါလဲဘာသာတင်တော့တမလို့ဟောကိုယ်လည်းလိုက်လို့ရလားဟမ်ဘာလိုက်လို့မလို့လဲဆရာဘကြီးဥကြည့်မလားဟောဘာဥလဲဟောဘို့ဟိုဟာတော့ရောက်ဥလေဘာကြောင်လဲမမရုပ်ရှင်ကားကြီးတော့ရောက်ဥဥလေခုတင်ထားတဲ့ရုပ်ရှင်ကားကြီးဥလေရုပ်ရှင်ရုပ်ရှင်အေးဥဥအဲ့ဒီဥကြည့်မလားနောက်မှာပါကြည့်တော့ဟာအဲ့ဒီဥကတော်တော်ကြီးတယ်လို့ပြောတယ်တော်တော်ကောင်းတယ်လို့ပြောတယ်ကျော်ရောင်ဥကသိလားမသိဘူးဟောအေးဒါဆိုလည်းနောက်မှာတော့ကြည့်ကြတော့ပါကြည့်ရဲ့ညဝင်နေပြီလားမသိဘူးဘယ်ကအရှင်နဲ့ဒီတော်လို့တော့မရဘူးကွာဟိုကြီးကိုပြောစရာရှိတယ်မကြည့်ရဲ့ဟွာအာရန်သိလားအာရန်အော်သိတာဗောလမ်းထဲမှာစိုက်ကားနေတာလေအခုကတော့အုံနာကမသိလို့ပြီးတော့အုတ်တဲကြောက်ခတ်ဟောပကြည့်အောင်ဟာဘာဆောင်ပြောလဲအဲ့ဒီအတူသားအရန်ကိုပြောနေတာမဟုတ်ဘူးအေရင်ဥယျင်လဲဟာလေအာရန်သူ့ရဲ့နိုင်ငံတကြောင်ကိုလေနိုင်ငံတကြောင်ပြောသူ့ချစ်သူကိုခံနေခဲ့တယ်ဟုတ်အေးအားမလားသိရမလားသိရလေနာနေအေးဝအေးအာရန်ဟုတ်တယ်မှန်တယ်မှန်တယ်ရတယ်သူ့ရဲ့တော့မသိကြအောင်တောင်းနေရပဲပါလာကေဟုတ်ပြောရပြောလေဒီတော့ကိုရကားကြီးစစ်ဆောင်နေတာဟောအာရန်မသိအောင်လားသိဘူးလေကိုရကားဆိုအရန်ကြိုက်လားအိမ်မလေးအဖေနဲ့ဘောလုံးဘွဲ့ကြည့်နေတာထာလူနေတာ။အော်ကြည့်ရတာစားရကဲဆိုတော့တိရတဲတဲလို့ပြောတာ။ကိုလည်းဘာလဲပြောနေရလဲ။ I love you ။ဘာလဲပြောနေရလဲကိုတောက်ရလို့ကိုပြောကြည့်အောင်။အော်ပြရလဲကိုတိလို့ခေါ်လိုက်တာမျက်နှာကြီးခဲနဲ့ထူတာတဲ့ကိုနားတယ်။ပြရလဲရှောက်ပြီးတော့ချစ်တယ်လို့ပြောတာလေ။ချစ်တယ်မဟုတ်လားတော့။ဘာလဲပြောနေလဲမသိဘူး။ကိုလည်းဘာလဲပြောနေရလဲ။မိကလေးတွေကယောက်ျားလေးနဲ့ပြုလို့ရှိရည်ရှက်တာအဲ့ရှက်တယ်ဆိုရဲကသိတဲ့ခိုးလေးခီးနေပြီလို့မအဲမကြီးရလဲစားရခဲပဲဘာလို့တာလဲဒီမှာတော့လွတ်မှာအဲ့မပေါ့လေတော်လေမမရောက်ပါတော့ဟာဒီဘက်ပါတယ်လေဒီမှာတော့တော်တော်တော်နာချောင်းဆင်းဒီမှာချမလာကိုသွားနေလို့လာချမအောင်ဘာလို့သွားနေလို့လဲကိုရလေဗျာနေလိုက်တာခုမှပဲလာတော့တယ်ဟုတ်ပါကိုကြီးရယ်ညီမတို့တွေမရောက်တော့တာမှတော်တော်ကြာနေမာလီရလေကွာကိုကြီးကကုမ္ပဏီကိစ္စနဲ့အားမမာတာလူကမရောက်ဖြစ်ပေမဲ့စိတ်ကရောက်ဖြစ်ပါကွာဟုတ်တယ်ညီမလေးရယ်ညီမလေးတို့ဘောကလေအလုကခမများများစိတ်ကခမများများအခုတော့မှအလုအားအချိန်လေးပြေးလာကြတာဒါနဲ့အဖေရောမတွေ့ပါလားအော်အဖေပြင်သွားတယ်လေကိုကြီးရယ်အဖေပြင်သွားတယ်ဟုတ်တယ်ကိုကြီးရယ်အဖေကဟိုနားဒီနားသွားနေကြလေအော်အဖေကအသက်ကြီးပြီလေအလိုမျိုးလုံးမထားပါနဲ့ကိုကြီးရယ်ဖေကလည်းအသက်ကြီးနေပြီလေအငယ်လည်းပြန်နေပြီဆိုတော့သူသွားကျင်နေစီသွားပါစေဟုတ်ပါတယ်ကိုကြီးရယ်ဖေသွားကျင်နေရသွားပါစေဒီကတော့ဖေစိတ်ချသာဖို့ပဲလေဒါတော့ဒါပေါ့ကွာလမ်းမှာတကုတ်ဖြစ်နေဘယ်လိုလုပ်မလဲဟုတ်တယ်တော်ချန်ကျမ်းမာရေးမကောင်းမလဲလမ်းမှာရုတ်ထွက်မူးမိလင်းနေလူဟားရောင်မှာသိတဲ့အတိုင်းပဲကိုကြီးရယ်ခုတခါသူ့လိုချင်တဲ့ဖက်နှက်မရတော့ဟာပြဿနာရှာခဲ့ဘူးတယ်လေอ
มาแล้วมาก่อนเฮ้ยมองๆๆมองๆๆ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 ๆ
ไอ้ชอบบ่เนี่ยโดโดนน่ะเนี่ยอาเปียเนี่ยสุบราแล้วโอซามี่โหอเนรโหเปล่าหมดสุบราโหอู้นำแม่จี้ยังฮอดนี่แหละจะซึ้งปีบาซี้แหละสุบราสุบราสุบราอ๋ออันตรีชอบบ่ไปบ่เลยไม่ว่าเลยอ่ะพี่เนี่ยเนี่ยเนี่ยอย่างเงี้ยครับมาเลยพี่มาขึ้นเนี่ยเฮ้ยพี่มาขึ้นเนี่ยเลยอ๋อโหอะกูจะมาแท้ชิ้นเปียออกมาเนี่ยแม่ชิ้นจ๋าไล่ตัว ปิดพี่ว่าพี่พี่สิกอ่ะสิกอ่ะไม่มาเลยตู่ซุปราพนะเว้ยไม่ไปเลยเว้ยซุปราพนะซุปราพนะสวนมานี่มาไม่ได้หากูอ๋อซุปราพนะก็คือชาติดิซีเนี่ยพนันญาติมาเลยพี่อ่ะชาติดิซีเนี่ยพนันเลยอ้าวอ่ะไม่อ่ะง่าหลูจี้โหลไม่อ่ะตบท้าให้ล่ะง่าชาติไปกว่า มาเลซีโลยาแล้วเว้ยซุปราเมียแล้วไม่รู้เราเปลี่ยนไปแล้วไม่รู้ยาพ่อไปแล้วยาน้าแล้วอ๋อเฮาได้เลยพี่อ่ะหลูจี้ขึ้นนี่ถ้าแม่นมีดีหลูจี้งาหลูจี้โหลมาเปียนงาหลูแม่ไว้จิเด้อตบๆๆๆนี่โหลงาเมียซีเสียถั่วกว่าจ้ะเปลี่ยนมาๆอย่างโหเลยพี่ทวินมาซ่าดิทวินมาซ่าอ๋อมาซ่าอูมาซ่าอูซ่าอูโอ้ใครก็ตะไม่ขึ้นเจ๋มเลยพี่อ่ะก่อนอยู่เลยงามาซ่าอูโหลเปียวเนี่ยอกูเจ๋มงาเย็นเนี่ยมางากองนั้
ngài đi phi là mất tuổi rồi đấy, anh. Không sao, cứ xin mà ngài bảo mà sao chứ. Sao bác này mua mấy lưỡi cùi? Thì mình chơi lại mà sao được biêu nỉ đấy cùi? Đôi chân này mua mấy lưỡi quả quả mà mấy lưỡi? Cùi này, nó rất là ngon. Ồ, anh cái đó có mắm không nè? Mắm được tươi biển nào gì à? Ê là khán giả đó, cô đưa nó dễ phê xây dùn này, là to chuẩn. Cô ấy đâu có thông minh em xa từ lúc cô ấy. Phê, phê, thông minh xa từ lúc phê. Xa chân lúc quả. À dù, thông minh xa hẳn lấy phê. Ngà mà xa chân thì bảo dù mà về, ngà mà bay mà xa thì làm sao. Thế là nó lại dòng phút này mình lấy phê ạ. Mấy mà xa là để ủng lấy, mấy xa là hả? Phê. Phê lưu trên nếp phân nạc của tao với bảo mấy phê ạ. Hả? Mấy đi kê biểu là chứ? Đi kê biểu là bảo phê ạ. Phân nạc với bảo sản hữu lý, tao nhìn lại thật bị kê mấy nó phê. À, ngà mà dùng, mà dùng nhỏ. Tụi nó xong mà phê nè, mấy bế thì ngã lại thật phê. Mà, ấy cái này nó to rồi xì ạ. Là hỗ trợ lại hỗ bài, bây giờ tất lấy gì, tất nghe lấy bài này rồi, lấy đi học lớp chuyên ngành gì? Thầy mẹ về, bây giờ tất về lấy hàng này rồi. Sai thì anh xem mình được phép chứ mày. Cái em mày, mà lấy rồi lấy anh học về xây phụ này à? Thôi để quê, quê này mà lại tên giả đặt được. Anh xem bảo là mình lấy rồi. Thà nó đã bảo quá. Bà Vi Vi, cô đâu muốn trả đấy Vi. Chỉ chút xíu thôi. Tụ bà Vi Vi, cô đâu thích cái mà bỏ. Không phải quê, Vi bà Vi mình lấy rồi thích cái mà. Mà lấy rồi lấy Vi nắm mà này. Vi lúa đã mà nhỏ, ở công biểu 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 về quê. Ê, nhưng mà cái đồ của lại ai làm hộp. Mà nó bảo lại ở quý anh ấy về sao chẳng bị nảy nào. Thầy mẹ, tao lo được khao lâu đó, cháu phía ông hả đi bà mẹ. Ê, chú xin em bảo là, em mà thua xa đoàn thì mà bẻ. Em mà đi, cho tay đầu đủ dòng tất sầu xì lộ to bà thế để. Tất
တော်လေးမြတ်နေကောင်းနေတော့အမလေးနေကောင်းတာနောက်ထားဟေးနောက်ထားအရေးကြီးတဲ့ကိစ္စပြောစရာရှိလို့ဘာအရေးကြီးကိစ္စများရှိလို့လဲတော်လေးမြတ်ဘာအရေးကြီးရမှာလဲညီအဖေလေးရက်ွက်ထဲကကောင်းပါလေးကိုလက်ဆွဲလို့ဆိုသူရက်ွက်ရုံကိုရောက်နေတယ်ဗျာရက်ွက်ရုံကိုရောက်နေတယ်ဟုတ်တယ်အဲ့ဒါတော့ရောင်းရောင်းနိုင်မှာတော့မဟုတ်ဘူး။ဟုတ်ဖြစ်မှာပေါ့။ဟာလာကိုကြည့်။ဟာလာလာနေသွားတော့။ဘုံပါ။ဘာမှမလုပ်ဖြစ်နေရှုပ်မှုကောင်ပါလိမ့်မယ်။ဟုတ်ကဲ့ပါပါ။တာတာမှားပါလေ။ကဲတမီး။ကိုဘာဘက်ကိုဦးတို့တောင်းဝင်ပါတမီးရဲ့။ကိုခွန်ရလိုက်ပါနော်တမီး။ဟုတ်ကဲ့ပါ။နောက်တော့ဒီလိုမျိုးဖြစ်နေတယ်ပေါ့။ဘယ်လိုဖြစ်တာလဲအဖေရရှက်လို့ကောင်းလိုက်တာဟုတ်ပြီဗျာဘီလို့လည်းရှက်ရစရာကြီးပဲဟာငါရှက်ရအောင်ငါဘာလုပ်လို့လဲမစိုးချွတ်ပြီးတော့ဂွေတန်းလိုက်နဲ့ရက်ကွက်ထဲမှာငါရှောက်သွားနေတာမဟုတ်လားကွာခုအဖေပြဿနာရှာလို့ပဲရုံရောက်တားလို့လိုက်လာရတယ်ဟာပြဿနာရှာတယ်လို့မပြောပါနဲ့ကွာငါရဲ့ဒီနာသူ့ကိုချစ်တာကွာတိုင်းလိုက်ပြီဘယ်လိုဖြစ်တာလဲဒါရှင်းလို့ပြလားဟုတ်ကဲ့ပါကျွန်မတို့ဒီရှက်ကွက်မှာလက်ဆွဲပြီးကြီးစားတက်လာလိုက်ပြောအမတို့တောင်းမှမှာပဲကျွန်တော်တောင်းမှမှာပြားအမတို့ကျောင်းကိုပြုတ်ပြပါမယ်ညီမရယ်ဒိုနေတယ်ဘေးခေါ်တော့အော်အေးအော်မလို့ရော်ကျေကျေခိုင်းပါလားနာမနာပါကိုအောင်မလိုက်ကိုကိုပြန်လို့မလားအော်အေးဒီလိုညီမရယ်အမတို့ဖေရယ်တငယ်ပြန်နေတာရှင်ဟုတ်တယ်ညီမရယ်အကိုတို့ဖေတငယ်ပြန်နေတာတနေ့နေ့လောက်ကြည့်ပြီဟုတ်ပါညီမရယ်ကိုရုဖေပြုမှုရိုင်းဆိုင်သွားလေကိုခွင့်လို့ပေးပါလို့ကိုတောင်းမှန်ပါတယ်ညီမတောင်းမှန်ပါတယ်ရှင်အကူလို့ဖေတငယ်ပြန်လဲဆိုတာမသိလို့ပါခုနကရိုင်းဆိုင်ပြောဆိုမိရတော့လဲခွင့်လို့ပေးပါနော်ဩရပါလေညီမရယ်ဟိုတောင်းမှန်နေတောင်းမှန်အမားတို့ကတောင်းမှန်မှာပါဟုတ်ပါတယ်အခုလို့ညီမခွင့်လို့ပေးတာဝယ်အခုတို့ကကျေးဇူးတင်ပါတယ်ပါကဲကဲအဲ့ဆိုအမားတို့ကိုခွင့်ပြုနော်ကိုရုပြန်လိုက်ရမယ်နော်ညီမဟုတ်ကဲ့ရှင်ဟေ့အောင်လေဟေ့အောင်လေဟာလေဟာလေညီမတွေ့လားလွတ်လပ်စွာဆန္ဒထုတ်ဖော်ခွင့်ရပြီတဲ့ဟာငါဆန္ဒတွေထုတ်ခေါ်တော့ဟာအဲကွလက်ကုံမဲ့ခမရရခရာထုတ်ဖော်ကျုပ်တို့တော့မခေါ်နဲ့ကျုပ်ကိုကြောက်လေဟေ့အောင်ဒီမှာဂျန်တယ်တဲ့မှာတေးဝင်ပါတာလေတေးဝင်ပါတာငါဆန္ဒတွေထုတ်ဖော်ခွင့်ရပြီကွာဒီတော့ခမရဘာကြီးစားကြောက်ဆန္ဒကိုထုတ်ဖော်ခြင်းရတယ်ဟိုစဉ်းစားကြည့်လို့ကွာရောက်ကတည်းကပေါဝင်ချင်းမှာရှိတဲ့ကောင်မလေးကိုငါလိုက်ပြီးရှင်းစားစကားပြောတယ်အဲဒီကောင်မလက်မခံဘာဖြစ်လို့ဆိုတော့ဒီနှကောင်းညာအောင်လားဒီနှကောင်းကြီးလို့တော့လက်မခံအဲ့တော့လွတ်လပ်စွာထုတ်ပေါက်ဝင်ရပြီထုတ်ခေါ်တော့မယ်ကောင်းနေခမရကတော့ပြောတော့ဖဲရမယ်ဘွားရောက်မှာနော်အခုခင်ရတဲ့ကပြောတော့လေးဝေးကြီးတယ်ဟုတ်တယ်မလွယ်မလေးအဲ့ဒီတည်းဘာမှအားမငယ်နဲ့နော်တော်သေးအကြံကြံပေးပဲသွားကြည့်တယ်ဆက်ဆက်ညာကောင်းညာကောင်းလေးလက်လီရဝဲစားလိုက်လက်လီလက်လီဝဲစားမမရိုင်းလိုက်ဟဲ့အဲ့လိုလက်လီဝဲစားတော့ငါယောဂဖြစ်တော့မင်းတာဝင်ယူပါလားအဲ့ဒီအတွက်မပူနဲ့ပေါတင်ညိုရှိတဲ့ဟုတ်တယ်ကွာဒီခုအချိန်ကလေတတဝါတွေဈေးကောင်းနေတဲ့အချိန်ဟုတ်တယ်ပေါတင်ညိုတွေရောတောက်တဲ့တွေရောဈေးကောင်းရနေပြီဟုတ်တယ်ဗျာတောက်တဲ့ဆိုရင်ကျွန်တော်တို့ကတန်ဖိုးရှိသေးတယ်တောက်တဲ့ထောက်တဲ့ဟုတ်ဖြစ်တော့ဖြစ်နေခင်ဗျားနှကောင်းရတယ်တောက်တဲ့ဆိုဖြစ်နိုင်တယ်တော်တော်တူတယ်ဟုတ်အတို့လေးပါထပ်ဆောင်ပေးလေဟုတ်ပြီဟုတ်ပြီအဲ့ဒါကဘာနဲ့ညိုလဲကိုကွာကွာဟုတ်ကောင်ဟုတ်ကောင်လေးပါတော့ပေါက်တင်ညိုလေးပေါက်တင်လေးအေးပြန်လာအဲ့ဆိုတဲဟုတ်ကတချက်ထုံးထွက်ရမှာမဟုတ်တော့ဟာပြောင်းနေတွေ့ရအတော်ပဲအဲ့ဒါမှာပေါက်တင်ညိုစစ်အပေါင်းလေးထောင်တာတွေ့အဲ့ဒါဘာလဲကဲဒါဘာကိစ္စလဲပြောတော့ပေကိစ္စပြောရရှိရဲ့ဗျမင်းပေမှာဖြစ်လို့တားပါဘူးตาตาลุมขอซ้ํามาเลยเปียเหมี่ยวแต่ตัดจี้เลยเปียไม่รู้ดิงาตัวก็ขอดามูตัวไอ้หนูขอไข่นะเอ้ตัวก็ตาตาได้ขอไข่นะเปียจ้อไปเหมี่ยวไปจ้ะบาเนี่ยอ่าล้วยเปียมีกว่าเมย์เปงาตัวก็เหมี่ยวไปดามูตู้ซัดดาวงาตัวไล่ผิดไปดิล่ะโอเคงาตัวก็ตู้ปาหมี่ผิดไปดาจ้อเปียปาหมี่แล้วไม่ผิดเนาะขะเหมี่ยวก็ขะเหมี่ยวเอซิเลยเหมี่ยวเลยจ้อยัดแผ่แต่มาแช่ยะบองเลยแน่ดอกูเปียปู่เปียงาตัวก็ตู้กุญีไปดาเนาะไอ้ตัวงาตัวก็โปปี้แล้วเปิ่นมันดิจ้อเปียเปียเหมี่ยวนอกก็เปิ่นมันแล้วไม่คันတော်ပြီဗျာညတော့ကျွန်တော်ပြထိမ့်နေမရမှာဗျာကျွန်တော်ဒါပဲပြောချင်တယ်ဗျာဒါမပြောဘူးဗျာပုတ်တင်ညိုပြဿနာငါတို့ပဲလှည့်လာအေးအဲ့ဒါကြောင့်မင်းတို့ကငါပြောတာချင်းနဲ့ချောင်းမကဲကောင်းတယ်ညာလေဘာမှမဆိုင်ဘူးဟုတ်လားမဆိုင်ဘူးဗျာအဲ့ဒါဆိုဆိုင်နေနေရသွားမယ်လာဖေးရသွားတောင်းဝင်လာအာတော်ဝိုင်းစိအေးကိုဘာပြောစရာရှိလို့လဲယုံမီအချိန်နိုင်မရအောင်တော့ကိုယုံမီကိုလွမ်းလို့လိုက်လာတာယုံမီဟင်းဘာတခါတွင်းနေရတာပဲဟာအင်းချစ်တဲ့လူတွေအတွက်တပတ်တခါဆိုရချင်မနေ့လုံးလာယူမိရယ်ကိုကယူမိနေတယ်မြင်းတွေ့ချင်ဒါအပေါ်ရင်းနေယူမိရယ်ကိုယူမိတို့တကယ်ချစ်တာလားယူမိရအောင်ချစ်ချစ်တာပေါ့ကိုရဲ့ယ
ုံမိသွားမှာလေကိုကပထမအဦးဆုံးချက်ညွန်မီကိုအများဆုံးလက်ထပ်ဆောင်ပေါ့ပြည့်မစုံမနဲ့လက်ထပ်လို့ဘယ်ဖြစ်ပါမလဲကိုရဲ့ဩညွန်မီဟာသူများရဲ့လေဒီလိုပဲလက်ထပ်ကြတာပဲတော့သူဖြစ်တော့မှာပေါ့ညွန်မီဟာအားယူထားလိုက်ပါကိုရဲ့ညွန်မီအိမ်ပြန်တော့မယ်ကိုရဲ့ဘာဖြစ်လို့ရောညွန်မီအိမ်မှာဖေးတယောက်ထဲကြံနေတာကိုရဲ့ဩအဖေကဘာဖြစ်တော့အဖေကလူကြီးပဲတယောက်ထဲဘာဖြစ်လဲအဖေကတငယ်ပြန်နေရအခုရက်ကထဲမှာလဲကုသနာရှာပါလို့များပြီကိုရဲ့အားကြောင့်မလို့ယူမီရှင်းမထားလို့ပြန်ရမယ်နော်ကိုဒီလေကောင်းပြီယူမီအားဆိုလို့ရှိရင်နောက်ပတ်စနေနေ့ကုနာယူထွက်ခဲ့နော်အဲ့ဒါဆိုယူမီသွားတယ်ဟာအိုးရောင်းမပြန်ဘူးဟုတ်တယ်ကိုဒီနေ့အလုပ်စောစောပြီးရတယ်ပြန်လာခဲ့တယ်ဒါနဲ့ယတိကဘယ်ကပြန်လာ哦ယတိစိတ်ကန်းသွားလားဟမ်စိတ်ကန်းကပြန်လာတယ်ယတိဘာဖြစ်လို့လဲဟမ်နေမကောင်းလားဟာအဖေတည်းဟိုနေကောင်းပါရဲ့ဒီကောင်းတယ်နေကောင်းတယ်ဆိုစိတ်ကန်းဘာလို့တော့လဲအကွာလေဟိုယတိမာလေကိုဝင်ရှိနေပြီဟာကိုဝင်ရှိနေလားวันตาไล่ขายดีเลยวันตาไล่ขายถ้าซุรู้สิรู้เนี่ยมีตาซุเลยโหตาลีเว้ยเพียบๆมีมีเลยเพียบๆยောက်ละออกมาป่ะเนาะถ้าซุรู้สิกูรู้เยยินดีรีโกรู้ดิปะสันแย่ๆซุอ่ะเนาะเดี๋ยวกูเลยดีแทบกูไปจู้ซ่าอ่ะเนาะอ๋อท่านเนี่ยดิดิกูวินบะนะลายาดิกูอ่ะดิมาตะละไปสิดิกูอดกูยินดีรีมุ้ยไปมั้ยแกดิกูยังเจซุจินาเลยว่ะกูบ้านตาไล่แล้วกว่านี่ซูรีรีมาซึมโอเคอะไรดีกูတော်လေပြန်ပန်းနေရောင်နဲ့လေမောရောင်နဲ့ရှင်းပြကြနေတာတာလေးဘာလေးလုတ်တယ်တာလေးဟမ်တာလေးဘာလုတ်နေတာလဲဘယ်လိုခေါ်လဲဟောလုတ်ပြီတာလေးဘို့လို့တာလေးလို့ခေါ်တာတာလေးရတယ်တာလေးကလည်းဗျာအူလေးတို့ကတာလေးလို့ခေါ်လိုက်ရင်သပင်ကိုထောင်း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 တချို့တွေဆိုပတ်စံကိုခါပြီးဂျန်နဲ့ထောင်းရတာတာလေးဒီပေါ့ဒီမှာဘာနေလို့ဒီ join နေတာဒီ join ဒီ join အဲ့ဆိုငါတို့တခါ join တယ်ဟုတ်ရောအဲ join နေတယ်ဆိုရင်တော့ American system ပဲနော်ပေါက်ပါတယ်ဒီလောက်ကတော့ပေါက်ပြီးသားအမေရိကပြန်လာတာလေဟိုဘက်ကနေတင်လာစားလာတာပေါက်ရှင်းပါဗောအဲ့ဒါဆိုရင်ထိုင်ယုံနေမို့ဟိုလဲအိတ်လို့ပါရတယ်ဗျာဝယ်လဲတော့မအိတ်ပြရတဲ့တားလေးရဲ့ထိုင်ယုံပဲထိုင်ပြရတယ်တော့ကုသဟဲ့ညချင်ဟိုကိစ္စကဲဒီကိစ္စဟောချက်ကိစ္စအေးချက်ချက်ဟောအေးဟုတ်တာပဲရတယ်ရတာပြီနေယူလေတားလေးပြဖလန်ဖလန်ကိုထားတာဟိုတားလေးရောပါအော်မပါပါဘူးပါလိုက်ပါတားလေးကလူငယ်လေးလူငယ်လေးနဲ့ရောရင်ဒါမျိုးကလောရပါဘောတားလေးကဟိုယောဂရမယ်လို့ဒီမလို့အာပြတားလေးကလည်းခက်တာပဲယောဂမရအဲ့ဒီချက်ကသေးမပေါက်တဲ့ကျဲနော်အောက်မလေးရောပါပြီတားလေးကဟုတ်တယ်သေးမပေါက်ဘူးဟုတ်တယ်ဟုတ်တယ်ဟိုဒီနေ့ကလေဒါဆောင်မိုးလာပြီကြောတခိုးကြီးများညချက်ခိုးစားမလို့ချက်ခိုးစားမလို့အာမပါပါဘူးဗျာကျွန်တော်မပါဘူးအာပါလိုက်ပါတားလေးကခက်လူငယ်လားအန်တိတ်လားဟာဦးလေးအာဦးလေးအသေးရနေနိုင်ပြီတော့တသားအောင်မပြောပါနဲ့ဦးလေးဝတ်ထားတဲ့ကာလာကြီးလည်းကြည့်လိုက်အောင်လေကာလာဆုံးနဲ့ကြည့်ပါပြီကြည့်ပါပြီတော့ပတ်ပါလားကြည့်ပါပါမပါမှာဘောမပါဘူးခက်လူငယ်ကားလို့ပါเนี่ยอีเนี่ยขอป้ามาไอ้เต็มโอ้ล่ะเอาหนีได้เนาะพี่ไม่ผิดหรอกนะไอ้เมย์เนี่ยจะอาจ้าจ๋าโอ้ตะคูน่ะพี่ก็ตัดหน่าอ๋อพยายามตัดมั้ยคุณเนาะตาไม่ป่าวเนาะไอ้ยาลูกนี่ตาสูเลยมั้ยดูเลยพี่ๆตาด้าเจ๋นี่กันล่ะด้าเจ๋นี่ตาเปลี่ยนเลยอ่ะพี่อ่ะได้โคท้าไปนี่พี่ๆป้าๆๆอีท้าไปนี่เนาะอันเนี้ยมาตาได้ขึ้นมาโอ้ยยา
ไอ้จริงมันบาลาลงน่ะโคไล่จ่านี่ล่ะเฮ้โหเจ็บบาพี่หลูโหอะลงอ่ะจม้าเจ็บกูโคซ่าออกมาไม่ตีหรอกอ๋อมะมะบัวแหละมะมะบัวเจ็บกูกูเฉยมันไล่ช่าတော့บาดูတော့อ่ะมะหลูแหละโหโคซ่าได้หลูอ่ะอาสาเจีพี่แล้วดีอ่ะตั้วพี่แล้วกูเล่าตัวเองโหไอ้หน้าจุเนี่ยยောက်หลอกพี่บ่มะมะบัวเฮ้บ่ได้เปล่านี่แหละด่าบาดิเจ็บมวยดิอ่ะดีได้พี่จนเอาไอ้เฉยลุ่ยมะล่ะจม้าเจ็บกูเส้นโคซ่าละมะ อ๋อมะมะบัวเลยเปียจนเอาไอ้เฉยลาพี่ซุซุซั่วๆเนี่ยอ๋อจนเอาบ่าวรู้ตัวเนี่ยแกโกมะซ่ามาบ่ครับอ่ะมันเลยดอจม้าแจกกูโคซ่าได้หานี่หนาวมาจม้าเองเป้จิบบ่าเปียออกมาเป้เวซ่าจิบบ่าอ๋อมะมะบัวเจ๋งนาลีเนเน่ช่อบ่าล่ะจนเอาคุยผิดนี่อูมาอ่าส่วนเนาะสินโคซ่าละเป้จ๋าดอจนเราเนี่ยโคซ่าละหมอบ่าวเปียอะกูก้องนี่เล่บ่าเลยเปียอะกูก้องนี่อะล่ะนี่งาตีงาแจกกูเปลี่ยนยอเป้ อ่าจนเราเนี่ยบาเปียนโยมาเลยโหกองนี่ชี้อะไรอย่อดอมาบ่เปียบ่เป็นหรอกยงได้มาเนาะหายงเนาะไม่ได้มาเนี่ยมะมะบัวเอ้บะเลาะอยู่บ่ยอมเลยตาวน่ะถ่าตาวน่ะเนาะโอเคอ่ามะมะบัวเลยแจ้มาดีซิไม่ใช่บ่อูเปียเฮ้งาแจกกับออสเตรเลียลาได้แจ้บาแจ้ออสเตรเลียลีเนี่ยลาดาปะปုံเนี่ยน้องปาพี่บ่เปียเลยโดบ่บ่เปียเนี่ยเลยเปียอ่ะเปียมาเลยนี่เป็นไม่จี้มึงไงเนี่ยงาแจกกูโคซ่าเลยโดบ่ จะโค้ดเลยจะโค้ดเลยเดี๋ยวน้องไม่จีบมึงไงน้ามาเปล่าเลยมาเฮ้ยจะมาไหนเดี๋ยวจีบทำไมจีบเอาตัวเรื่องมาเจ้าเนาะอ่ะเพ่ออะไรไม่รู้เลยช่างมันเลวกว่าแม่ลูกทำไมอยากเป็นนักข่าวเยอะมาเนี่ยฮะพี่รู้เลยช่างกว่าเดี๋ยวมาเชี่ยยาเสียอะไรเป้เฮ้ยไอ้มาเอ้ซื้อเส้นเนี่ยมาลูกเพ่อเป็นนักข่าวเยอะมาเนี่ยอะไรท่าจะพูดยังไงมาตัวพ่อเลยเจ็บทุกเจ้าก็ออดีเจ็ดเนี่ยต้องแน่นอนต้องแน่นไม่รู้จังแน่
မစားနဲ့
ฮัลโหลบาเลฮัลโหลบาเลยังยอมว่าเป็นสันนิลีพี่ซีย่างอยู่บ่เออกูเอ้อะหล่าอูมายอูมันจะเอาอะไรบาเลมันจะเอาเปียวเลยเตยจริงๆมันอะบาเน่เดตูซินจ้าเนี่ยเอาลงชุบดิลูตะบะจริงๆค่อยอะบาเปียวเลยอ๋ออกูอ่ะเลยมันดอลูเปี่ยวดาลูกาเอาตะคู่ผิดตัวให้ดิโยมมายอมยาไม่ชื่อหรอกเสิกชะบาเยรีเอ้ดิแลไม่ยาเลยงวยดินน่ะกูอลุลุลาดีดาเวอ๋ออกูเอ้ลูซูราไม่ผิดติ้งไอ้ก้องเลยผิดตัวไปซุเองอ้าลงตะคั่วอยากกูเลย เกยดิเสียชาเนาะดีปะสันนี่บ่มาบ่เปียเสียเนาะอ้าสุแล้วดิเห็นตัวเมียฉะละอีอะเพ่เบ้ต้องมาโหลแหละบ่ทายเว้ยเต๋ มวยลันซาอ๋อไอ้มาไว้ไอ้ซิซินนี่บาเพยโหสร้างขึ้นเลยส่วนน่ะตะมี้โหวนไปบ่มั้ยเพยโหตั้วมาเนี่ยบ่มีโหลเลยงาน่ะเปลี่ยนตัวนินุงาดอกกะไปนี่โหล่ะนินุงาเลยลูเตี่ยวเยลุเล็กกุงยังไปเปลี่ยนน่ะเวลูกุญยินโซราเนนาเลยล่ะฮะยอกจ้าโซราเนี่ยยาล่ะจอกจ้าเลยดูโหลดิจ้าเลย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 จ้า
ဘေးရင်ကဲကဲရကြည့်မယ်မရင်ကြောက်ဆိုတာဖြစ်နေတယ်ဆိုတာဓာတ်ခိုက်မရင်နိုင်ယူဝါတို့ဆိုတာပြောင်းလိုက်ဓာတ်စီးပြီးအကုန်နိုင်သွားမှာတချမ်းမလုံးလုံးတီးတီးပြီလားမသိဘူးနော်ပြီနော်ကြည့်ကြအောင်စိတ်ချစိတ်ချမသိဘူးမသိဘူးအုံနောက်တချမ်းပုတ်ရုံလောက်ပဲတော်ပါသေးရဲ့ကိုနားရှောက်တာကိုမမြင်ရပဲဘလို့ရှောက်တယ်ဆိုတာတော့ကိုကကိုသိတယ်တော့အော်စရာပဲတော့ဘယ်လိုတင်ရလဲဆိုတော့သူတို့အချင်းချင်းအပြန်အလှန်လက်တည်ဆမ်းတယ်။ตายရတော့ချက်ကလည်းမသိဘူးဟမ်လူခွေဆိုတော့နားတယ်ဖေအဖေကအပြင်ထွက်ထွက်သွားတယ်ပြဿနာတွေပဲတက်တက်လာတာတောက်ကြောင်စိတ်ညစ်လာပြီအာမင်းကလည်းဒုက္ခပဲပြဿနာရငါတဲလာတာမဟုတ်ဘူးသူတို့ကငါပကောမော်ကိုတက်လိုက်ပြီးအိမ်ပါလာတာငါဘလို့လုံးမလဲကွာဒီပါဖေအဖေရဲ့ပြဿနာတွေကိုသမီးတို့လိုက်ပြီးမရှင်းကျင်တော့ဘူးနော်ဟုတ်တယ်ဖေအဖေရွှေကအခုချိန်မှာပရိစိတ်ရမယ်ရွှေတရားထိုင်ရမယ်ရွှေဟာတင်ဟာဟာတော်တော်တင်ဟာမင်းကငါ့ဟာတော့မင်းပြောတဲ့စကားလေး50 60အရွယ်လုံးအောင်မယ်အလုပ်တွေကွာမင်းငါ့ဘုံကလည်းကြည်စမ်းအောင်ကွာအမေမလုံးလေးစတိုင်ဟာကြည်ဟိုလမ်းလေးတွေတော်ပြီတော်ပြီတော်ပြီတမီးအဲ့ဒါလေးဘာမှမပြောတော့ဘူးအဖေတမီးပြောပြောစကားတော့နားမထောင်ဘူးဆိုရင်အဖေတမီးတို့အိမ်မှာလက်မခံတော့ဘူးနော်你弄啊你弄啊我没人能见你啊你弄给别人没人到底把他弄完了让我拿回来你见哪里过你啥时候来信哟到时候跟我回来别别别慢慢断了哎妈呗你跑不了好的陪身边都没有我跟我老婆没陪哎妈呗你陪谁等一下啊都陪谁啊我出来逼我过你都飘逼了我一般落了你把我拉逼了我们就见你我没有拉逼把我们跑了谁家他是给你的你是他飘了谁你飘ဆောင်ရကြပြီလားကြပြီဝတ်တော့ရကိုဆောင်ရအကြာကြီးဖြစ်နေပြီ
我当然嘞，不然你们别路过那都吵完了过。嗯，八片路嘞。不然你们别我到屋路边上没好路过哎，我可能会当然在你了哦。哎呀，地娃子，过来说，哎呀，他把我们堵嘞。哎，宝莉，不然今天了嘞，妹妹把也不路都把我堵满嘞。他嘞吧过哎，我到那边了嘛嘞，到我到我哎呀哩。那个人不过是在那边过来，我都一米变成老高，我都不比完了。我把他追回你来过来，我不懂那困难路了，我都没走了。不懂，我得开来开来个。有他的家啊，到里面拿布了。哦，那面还没到没呢，到里面。没嘞，到里面是嘛？青的罗了，再加吃。到里面哩，对面就是做边户拿布嘛，到处看人家去交的。哦，哼哼，到里面那呢，也会要搞的啦。嗯，最起码比不会，是车上的人来挤，啊，当啊这些人来接触了，第二摆嘛，有样话的就是个爸妈什么的。哎，有你，你怕屁？你没搞你？哎，干嘛呢？不，露屁蛋了你！你这有毒的呀！那个呀，刚回来没？今天哪来的来来来？都见俺们来的这边啊！不要不要！嘿，俺俩你妈够狠心的啊！今天哪够狠心的啊？我来找你娘嘞！我的，我这里里也没来了吧？嘿。你嘛，公文写的真假的？赵丽娘，就讲你了嘞，我来了，别了，咱们不要玩了，老赵丽娘。什么的，你呀，你一过天嘛，那边一见着个眉毛，俺们好把握的嘿。嘛，你路呢，俺路呢，走了，没耽误路，你哪么呢？他那地方，你公文怎么样？嗯？你也吃多了，俺也过嘛，赵丽娘。啥子？你吃多了？你讲我们丢不？对的，我们来帮老妈妈对着我里面。找他爸爸姨，你陪国王爸我表演嘞。我啊，等俺变的了，爸妈对嘛好。哎呦，听住了，你也教我就教表演，喏，俺娘送的太，给找里面端了，喏。这马肉麻嘞，提的米也掉出来是了。都没有吃大些。啊，那对呀。妈妈耶，伊那屋子也都多年了，屋子，就对面都没有东西的，妈妈种的叫我们去来来试试呗。嘿，我小姑娘来表哈皮，阿哪点去？我还没表完呢，皮耶，我阿尼都没有当妈妈呢，喏，阿尼皮我还没表呢。下巴嘞，乖，下巴嘞，下巴伊没讲出来，快乐呀，妈婆。啊，他们家房价飙了，他们家就房价飙了，就这么一讲了，我都离开你了哩。这么一讲，哎呀，你妈靓你妈婆，找到我秘密了呗？啥当真的？哈！爹，看那恁的吧哦，咱们家给咱孙女的了吧？爹，看那恁的吧哦。哎呦，我们好大的光啊！爷的，都都发表了是吧？哪趟来吧哦？老老实实嘛，明个拉上水果，晒透他们。哎，比如那块的呀，那边得嘛喏？啊，老老的爱大的。咱们等你爱咋的就你，有你咪啊！明个拉当不爱咋啦，就要过点嘛哩。明个拉当不爱咋子的，那大不爱咋子的，阿妈哩，你阿哩阿肯定够完咪。我们不要玩的喽，陪我到咪边那卡不要玩嘞，皮爷。你那边啊，我别到你们哩皮爷嘞。怎么？怎么喽？阿台湾呀，阿鸡是阿鸡。好，阿鸡啦。好的。啥搞到鸡？我阿鸡啦嘞。阿鸡是啦，阿这边呢，这边呢，啊，老王，他推的这边，哎，老表哪来了？哎，你这个，明拉上我，三川马金巴没，毕业，毕业他不来没，是退休的没。
ตุ๊พี่จิเนี่ยหาผู้เพี้ยซี้ไปล่ะไอ้ตัวเราก็ไปมันดิหอดเออกระจ้าบิมล่ะจ้าบิมล่ะจ้องโดดออกเสร็จบ้านนี่ได้ยกขาได้มาดีมาเตียมาเนี่ยแต่จี้ซุเนาะไอ้มันเนี่ยบาตะคู่มากุญญีนางเป้ไม่อยากบ้าเลิกมาเนี่ยไม่เลิกนี่ง้าเราตอๆทุกข์ไปได้อะกองเนาะอ่าถ้าเสร็จจี้เล่นย้วยไปโทษดิล่ะไปโทษใส่กูเอาโทษล่ะเออดอลิเนี่ยจนเราก็กูเอาบ่าวอย่าไปดิล่ะบ่กูเราตุ๊พี่จิเนี่ยหาผู้เพี้ยซี้ไปล่ะไ
တို့ကဥပ္ပါဘာရဲ့အကြောင်းဘာမှသိတာမဟုတ်ဟုတ်တယ်တော်လေးမြတ်ဟုတ်ဥပ္ပါဘာလည်းမိမလည်းမရှိတော့သားသမီးတွေကိုလည်းဂရုစိုက်တာမတွေ့ဘူးနော်ဟုတ်တယ်အဲ့ဒါနင်တို့ထင်ပေါ်ရဲ့တကယ်တမ်းကြတော့ကိုအောင်ပါကြီးကသူတို့သားသမီးဘုံသိပြီးတော့မှတာဝန်ကြီးတဲ့ဖခင်ကောင်းတရားဟုတ်ဟဲ့အာတော်လေးမြတ်လည်းဥပ္ပါဘာကြီးကဟိုသူ့သားသမီးရဲ့ပုံမှန်တော့ဒွယ်ကိုစိုးနေတဲ့ဟာကိုကဲနင်တို့လေကိုအောင်ပါကြီးရဲ့အကြောင်းငါအစာဆုံးပြောပြမယ်နားထောင်我这趟去没？不让下来吗？哎哎哎，老弟，把那啥啥呢？那我咋呢？我哪是咋呢？哦，超越，来不远，来不远，创立呀！啊，哥们，你还玩酒呀？阿七吧，我阿七吧，我们怎么创立呀？这他妈天天咋了？创立了？没有没有，哥们，很像那个的哥，谁弄来求他了？到了这块了吗？哥们，啥？哪里来的？哎，这都他妈的瓜，阿三呀，很像搞那个的嘞。အဝင်ကြောင်းနည်းနည်းတော့ညုံပေးဦးတော့ဒါမှလာစားကြ။အစိတ်ကစိတ်ကကောင်းပါ။တို့လည်းလည်းလို့ဆိုရဲကောင်းပါဆံအကုန်နေ။အေးပါကျေးဇူးတင်ပါတယ်။မင်းတို့အဲ့ဒါမျိုးညုံပေးတော့မင်းတို့ငါထမင်းပေးတယ်ဘူး။ဟုတ်တယ်။တို့ဘယ်တော့ကြ။ဘာနဲ့စားတာ။အာငားနဲ့။ငါဟိုဘက်ကောင်။ကျဲသဲမင်းနဲ့စားတာ။ကျဲသဲမင်းနဲ့ငါနဲ့1800 1600ပဲပြီ။နေရာလျှော့ပေးလိုက်မယ်နော်။အေးအေး။တောင်းစားနော်။ဟုတ်ရော။ကျေးဇူးတင်နေနော်။အေးသွားပြီဗျာ။咱要留心多点，瓜要加的。哎，咋地？那我叫妈妈。妈妈，你打。没，不用，不用，不用，要没要，要不要？要不要嘞？我老要嘞，要我们要老不要嘞，没要。这。对吧？好吧嘞，没要嘞，可你多没好，这要你要老背来吧，没这样的办法为啥都没要？哎呀，对，可你讲到就没来不来着，喏，咱上啥嘞？妈，他没得要没。我带他嘛，姑爷带他，不老带他嘛。这边老带呀嘛，那你来谁呀嘛？谁？我刚老带来嘛，那谁家没有？走。大佬，你来家嘛？明天没家伢过没？喏，伢来嘛？伢。我弄。哎，大佬。哎，大佬，大舅大佬，大佬。你们老娘嘞？你妈的，哇！咕噜他们在那地里来。今
你也对高了，没有哇，养老了没高哇，老了养老了，面没太难了。怎么了？哎，陈明生，这个人没时间了，又被领导了，哎，对。哎呀，来，你都来背后帮了，陈明生说啥来哇？养光了没有，没人接咱了哇，养不光了，这个那看来，收入没咋地。 当然呀，你他妈在你家里啊，那个啥那家伙的啊，老么子的话，白老么子的，别买那个，我不让你买。啥？你弄啥？谁端来的？他们端来的，没买我们不用管，那顾外多备买，那顾外别是有生意那意思了，好不啦？要不然，没地干了，就用三百块钱。不就就这样？别那样的，没地干了，就这边是，别嘛，哎，没嘛，有钱俺家，没地拉倒，没下关系。 哎，好吧，没好吧，没没没多的，哎，没大就问不来嘛，哟，他懂了，俺们这还他没来呢，喏，你可以找屋里吧，一起的，帮比家里管了，那如果就是在野边来，嗯，哪里来的？哎，好，好，那跟那哪一码多没？啊，哪里？没弄家里。哎，你两个送的米呀，为什么来着？ 今天天还没，我一天没在。包括你底下你身体老干，也得加。哎，兄弟，工资弄点了，赚点了。反正也是在工资我赚的。没嘛耶，工资弄点了，没赚那嘛的，哇！俺不如他们养你了，没事没别家养你。工资弄点点出来，自己。 爸爸，都旅游游来过，但没有三万拉三的，跑得了就多难哦。那么多飞机的，咱们咱过山没养么？嗯嘛，谁吃吧？哎，就表妈嘛，但不老带嘛，哎，来表他。看你这卡片，巧不呀？巧不呀？谁家老多游来过？对呀，你家老会得来打工？要不要不要？老老，现在老太太老嘛，搞这个，哪家老嘛？我老现在来的，爸爸老家没去了，因为。哦，因为多少钱？ 上一班是五点多，今天我爸他们啊，过了四点呗，我自己搞哪搞着了没得，过那呗，只要哪搞了就能回来比的，没五点，只要今天嘛，只要我们休息一下，就拿表了吧。今天我爹娘嘛，他们在那里碰来了，那那那几多？爷爷好办的，不给啥，除了担心大家一转，出事没见毛路吧？啊，可苗路我那边，苗路我娘嘛，谁没养我，所以不咋个溜溜里表来着，就是那我没咋多啊。 好，嗯，我骗你了，没有过来。好的，我这边在没朋友了，我说，谁呢？我这妮妮啊，我路没打路，啥问题？第一个老说的，你这边在里边是呀？你这边在嘛没朋友了，我说，我路不路老板啥都讲不明白。过来，没有了，我讲这过去了，这差距是啥子？不是我没事了。 你那样来瓜，没人来也要搞没个经验么的呢？该过过路西瓜，爬西瓜一路上来，我爸妈留着他没，为了来南美嘛，这养老也要来没不？你那来第一单的瓜？哥爷，你那来谁家的家？怎么来话的？没钱就不要来，没空，天天嘛受他伤害的，钱你不要给我参加。 过来六六个了，平常就叫你两步帮，过两边嘛呗，谁养呀，谁养呀呗，老么说没你们就过来六六个了，恁们来对账的，那我说我生的过，我带脚多谈来谈一点，恁们是，不如你要转么不，我打的米的转不转，我就可怜的转，讲些，嗯，边上不开两步，还上不休息过看你两呗。 明年俺那呀，他们啥呀？俺看路亚的，其他的呢，啥路亚的，大都没的，其他的呢，啥路没呀？我这个明大都没的，不走的，明大都没的，他们啥的看见？大兴里的快把嘛，啊，大兴嘛，我把我说明大都没，明大牛你了。
သူတို့မျက်နှာလေးတွေညှိုးနေတာမြင်လေငါရင်ထဲမှာအရန်ပူလောင်နေနင်းွယ်哎到江的一年的好年月月到江的东西今年歪闹着。大爷那到八天了你看来吧到一年我路一样了好不啦喏明天再到外边呗。没你留外边了到外边了。外边吧没路没标准的可到地带没再来讲喏。那哎哎你好你找我多少钱了还不用多少钱啊下去了。嘿他下去了找我钱了你弄了来干什么我们丢你把路基也八天了你们丢没啦走撒到这。嘿，我了表你哩，三块钱，你们顾多钱，我走。可里里有不露宿了，我们家有了面子也难了哇，还没露宿过来嘞。可里里谁家的，我弄边边过没？估计嘛，都露在俺家边里的八亩里里，那谁家也没露过呢，你呢？都露了，都露露进了，不干嘛不过没样的话。哎呀，别听了，把路嘛不路看的，你在那泰山里面住，你记得啊？你公园里面，喏，我去跑吧，你看见不？不，没呀呀的，都下楼动了吧？我都过啊，别吃了我。别呀别呀，到这了你看啥了？到这了，生俺个老心里皮。哎呀，别呀，不要嘞，不抽啊我。谁家家都行，毛红山对那边，俺把阿西文给了我。哈哈，啊，够了够了，俺够了。别那倒霉事了，不抽吧，俺把来到，这这担心不算了喽。啊，别呀嘞，也倒霉事了哟，不算了我，再点点多。妈的，忙了的，在这干的，我带米了，我老公忙家工，一人能表过。阿姑爷，哎呀，别老过，别人看你变哪了嘞？哎呦，你妈哪？当然不，你女儿，你讲你阿要么变哪，我就也比阿姑变哪个的话。谁开的？好的。阿罗也开哪嘞？我这边来特别有要干要说的，不是你太狗吗？我脾气呢，脾气不是老你女儿。看我来姑爷，这么好嘞？这老爸他老多心，你看这老公没搞哪呗？干活外比帮不恰饭嘞，干熟了路还老远了。路大嘞，撇近嘞路，撇短嘞路了，老大嘞。那地路都过没高度嘞，那路都过表面路家了，我嘞呢。老贵，不撇近嘞啊，路真硬嘞，硬路路嘛，都没啥路呀。这马嘞没花边喏，路都过了，没路嘛撇嘞。
ตอยตอยตะคาล่ะกูอลุลุผู้ไปเปล่านี่ล่ะเว้ยบาลุมาลุเสียไม่รู้นี่หน่อยกูเตียวลุชื่อบาเลยเมนูตามีอยู่ชาจุ้ยไหนเนี่ยกูทําไมไม่งั้นเสียเอาเมนูไอ้ตัวมึงกูตั้งมาเนี่ยโหพี่สิเต้ไหนดอกวะ เสี่ยวเว้ยบาเปียวเลยเสี่ยวอ่ะคลีนนี่ทาเล่มันเด้อโกก้าวมาเด้อเปียวตอกซี้นี่แหละยีไปไล่เลยนี่ไอ้อย่างมันอะไรมาอืมเดี๋ยวอัลตราซาวด์รอย้ายชื่อมันไม่เปียวเลยโหอัลตราซาวด์เนี่ยตะเล็ดซาเลยตั้วเยเลยตะก้าวมันนี่โหอ่ะเหรอกูไปซื้อกันเนี่ยลูกประสานกองมีว่ะอัลตราซาวด์เนี่ยประสานถ้ากูมาต้อพี่ไม่ได้ดอกโหดูๆแล้วเบลอบ่มันนี่เสี่ยวเว้ยอ่ะดูไอ้ลูกใหญ่ไข่น่ะโหกว่าเนี่ยอ่ะกูเนี่ยจะม
မရှိတော့အထာဆောင်ရိုက်တာလေအခုမလို့ပါဘူးအဲ့လိုလည်းမဟုတ်ဘူးလေကွာဟိုနင့်နဲ့ကြားဘူးလားမင်းဟိုယောက်ျားဖောင်စီမိမမီးနေလေတဲ့မီးတွင်းထဲမှာခက်မသိရင်ကိုကအသက်တောင်ပေးရတာအဲ့ဒါကိုကိုရင်လားကိုကလည်းစိတ်မပြေနဲ့ကိုအထာဆောင်ရမယ့်ပတ်စံကိုထားနေရမှာလှည့်သုံးလိုက်မယ်တောက်စီလည်းဝင်ရအောင်ဒါတော့ဒါပေါ့ကွာမင်းရတယ်အလုတ်လုတ်တာလူကမတင်မကျဲအလုတ်လုတ်ပြီးပြတ်ချာလို့ရပါတယ်ဒါလူအလုတ်ရိုက်တာအလုတ်လုတ်တာပြန်မလာရောချစ်ချစ်ဆင်းခလုံးတော့ဒီမှာလေဟုတ်ကဲ့ခုလိုနားလည်ပြီးတာပဲကျင်းနဲ့လာပြီနော်ကျင်းနဲ့လာပြီအဲမိဖွားတဲ့အခါကျရင်မွေးလာတဲ့ကလေးရတော့ပဲချုံပြီးမှဟုတ်လားဘာမှမဖြစ်ပါဘူးရှင်းနေတော့မွေးပြီးပြီကွာလေစိတ်မကြမ်းမလဲလားเนี่ยเบี้ยเปลี่ยนน่ะจ้ะเราสีกั้นเปลี่ยนน่ะกูละซองฮ่าถ้าสมมุติว่าฉี่ซี้นี่คงแท้ตัวไปเนี่ยดูเลยพ่อป่ากูละซองเองวินวีแท้เลยถั่วเงยอ่ะปูเมียนี่โหลจม้าโห80บาลงเองก้าวมั้ยเลยสู้ซึ้งซ้าล่ะจ้ะโหตรัวดิก็ตกก้าวน่ะด้วยบาเรอสินไม่ปีอูล่ะอสินไม่ปีบ่อูเปียปยัตนาผิดโหลยิ้มมาเปี่ยวตัวไปอะกูบาลงโหลลงออกมาอ๋อไม่ตีดําเลกว่าดําเฮ้ยอ่ะงวยยิ้มมีเยหลูยิ้มสิบาเรกว่าง้าวช่อมาหลูดําเลลงมะล่ะฮะโหจนเฮาวอชช่อดิบามาไม่หลุดตัดดาเปียดําเลกว่าดําเฮ้ยမင်းကဆက်ပြစ်စရာလည်းမဟုတ်ဘူး။အင်းငင်ကန်ရမှလည်းမဟုတ်ဘူး။ငါခိုင်းတဲ့ဟာကိုတောက်တော့မင်းကလှုပ်ပေးရုံပဲ။ဟုတ်အဲ့ဒါဆိုရင်တော့ကျွန်တော်လှုပ်ချင်တယ်ဗျာ။တနေ့ဘယ်လောက်လောက်ရမှာ။ဟို2300တော့ရမှာပေါ့ကွာ။2300နဲ့ယောက်ျားလှုပ်ရအောင်။ဗျာမင်းလှုပ်ပါလား။ဒါတမလူရှာမှာနော်။ဟောကျွန်တော်လှုပ်မယ်ဗျာကျွန်တော်လှုပ်မယ်။ဒါဆိုရင်မင်းငါချီလာခဲ့။ဟုတ်ဟုတ်ကဲ။တော့မလား။ဟုတ်ကဲ။ဟာမစားသေးပါဘူးကွာဒီနေ့ဘောရှုံမှာကားရီအရင်ကျတယ်အလုပ်လုပ်ရလူလက်ကြီးကိုက်နေရတယ်ဟာအခုကျွန်မနှိပ်ပေးမယ်လေအာမနှိပ်ပါနဲ့နင်းလေပက်ကေ့တော့ကိုတော့ကြောက်ပါတော့ဒီနေ့ရတဲ့လောကကြီးတော့နော်တော်ပဲဒါမှအချီကောင်စီကံဖောက်ပြလို့ရမှာဟာအချီကောင်မဖြစ်လို့လေနေ့ထက်ကိုရီရမ်းပုံနေရတောက်စီတော့တိုက်ထားတယ်ပြောင်းမလားဆိုပြီးတော့ဒါပေမဲ့အခုတော့မရတော့ဘူးစီကံဖောက်ပြတော့နင်းလို့ရလေတောက်စီလုံးနဲ့ဘယ်လိုပြောင်းမှာလဲအခုတုတ်ကွေးရရခက်စားနေတယ်ကလေးတိုင်းလိုပြင့်နေတယ်စီကံပြောင်းမှာပြတ်မှာပေါ့စီကံပြတာတော့သိတာပေါ့ဒါပေမဲ့ကိုယ့်လက်ထောင်သက်ဆက်မသိမရှိပါခဲ့အခုရှိပြီမလားတော့စီကံသွားပြီတခါလဲစီတို့ပြီလေအကြီးကောင်အေးမာကျွန်တော်ခုသွားပြလိုက်ပါဟုတ်ဟင်ဘာခဏပြတ်သွားပေါ့ခဏသိတော့ပြုံးတော့ဟဲ့ဖဏသိတော့မင်းဝင်မေးနိုင်သေးဘူးလို့ကားဖဏကိုအမီချိန်နေလေတွေ့ပြီးလိုက်ကားထင်းစီခဏပြောင်းကြည့်မစည်းရောခဏကြည့်အရင်အောင်ဆုံးပြတ်တယ်ဟိုင်အမေဘယ်လိုလုပ်ဝယ်ပေးနိုင်မလဲခုဒီမှာခိုးတယောက်ကိုလည်းစေကသွားပြအောင်မယ်ဈေးကလည်းဝယ်အောင်မယ်နင်းလို့တော်ပါတော့ကွာဖဏပြက်လို့ပူသွားတာအစဉ်ပြေတဲ့ဖဏကလေးပေါ်ဖဏတရားလေးဝယ်ပြီးနေပြီးရအောင်နင်းရတယ်ကွာတော့သားသမီးတွေတို့ဖြည့်သီးပေးလိုက်ကွာငါ့အတွက်စားရမရှိဘူးသူအမင်းနဲ့စီရီစားလေးနဲ့နေပြီးငါအစဉ်ပြေတဲ့ကားမဖြစ်ဘူး
ไอ้เนี่ยชื่ออะไรกะเลียวจะแจกหลุไล่ตะล่ะอ่าหลุไล่ดาหมอบูนี่บาเนี่ยกูตามอยู่กูฉิจ่าดาสิเว้ยกว่าชิโนเปล่านี่ล่ะเข้าบาได้ชื่อเจ้าได้ชื่อดาหมอบูมาละฉิบาเลยเก้ป้องเว้ยพี่แหละเดี๋ยวอี้ก่อนเลยซิงกันปะไล่อ๋อ ว่าเสียงสังกัดก็อยู่เปล่ามาเบียวเนี่ยดิบาเนี่ยเสียกูยินเนี่ยล่ะลูกว่าเสียกูยินเนี่ยใช่ป่ะจนเราพ่อนี่มาเปียวเสียชื่อมาเสียกูยินลูกว่าจนเราพ่อนี่มาเปียวเสียมาไม่ใช่จนเราบุญเส้นน่ะจนเรามีตาอยู่เนี่ยจนเราพ่ออาจารย์เส้นน่ะนี่แค่ๆงาน้าเลยว่ะมาย่องเมนพ่อนี่อยู่ดิโลกมาตะบงนี้ ปงจองก็ได้ถั่วละตัวเว้ยกว่าอีตาจุเลยจุมีตาจุเลยตาวงบ่คงแท้น่ะจุจ้าจวนเราเลยเนาะงูช้าน่ะยันหล่วยไล่ตาจ้าจุรู้จ้าจวนเราเลยงูช้าผู้ตลอดแค่ยินน่ะเว้ยจุรู้เนี่ยงูวินน่ะตึ้งอูตองจีวินน่ะอมลีนี่อะไรตัวพี่ดอกอาไม่จ๋าเนาะงูบ่บ่มองไม่จีนกูเอามากูได้ทุกข์ยกได้หญ้าอีอะไรตุ้ยพี่ว่าเพี้ยเส้นเลยทํามากว่าจุกก็เลยลบซอแตกพี่ว่าเปียวนี่ดาหมอบ่อูจ้า จุ่มดาวด้วยเมียบาลีเมียพี่จริงดีละเมียมาอู่อลุเลยสิงูก็เลยย่าดิบอยู่กว่าอ๋ออู่ย่าได้วนๆเนี่ยไอ้มาช่วยดาพี่ต้องน่ะเราเจนน่ะหมอบูล่ะอ้าจุ่มรัวกาน้อแท้อลุตะคู่นี่มาแท้ชาพี่ลุบลุบมาล่ะเนี่ยบาลีเมียพี่จริงดีละโหอ๋อเมียแม่เปียอูเตียนวินนี่มาตันซ้องอูไอ้กูรองซ้องอูอะไรမျိုးนี่จุ่มแทบพี่อลุลุเจนน่ะอืมงาตรีงาเมยจิมา ดูตั้งแต่ตอนนั้นกันไอ้มาเราเลยไอ้ลูกก็ไม่รู้สิจะโน้บ่าวไอ้ดูว่าไอ้กูโยธาเปียกเปลี่ยนมาจริงดิอันนี้มันได้เป็นเสียชอบดูพวกคู่พี่ตั้งนี่เขาไม่รู้เปลี่ยนละคู่มาเลยกว่าเจอเลยไปยังเลยไอ้ตัวกูยังสังมาไม่ค่อยนานแล้วเปลี่ยนละไม่รู้หรอกเนี่ยจะมาเราคู่มีคนเนี้ยคู่ตาที่คู่พี่ไม่สนใจจะมาเราตามีดูเขาอย่างอ่านี่มันได้เป็นเสียชอบดูนี่กันกว่า พออย่างนี้เนี่ยกูอยากคงอ่ะน้องตาจะมีเดียกูอยากวิ่งอ่ะไอ้คงอ่ะเนี่ยวิ่งอย่างนี้ป้องเสียบอยู่กูมีตาดูกูมาคู่ตาวันเจริญอยู่จะเดียวพิจิตรกูจะหนีตาเลยจะมาอะไรกูจะมาอุตส่าห์มีเยอะเสียบอยู่พี่ดีตอนนี้สวยสวยนี่ไม่ใช่กูดีเป็นจริงใช่กูกูเลยอยากกอดมาเจ้ามาพี่ตาสุดในสิบวันเสียบอยู่เสียบเด้อสวยน้าเดียวกูช้า ว่าติดโควิดพันธุ์ที่นี่ก็เลยยังคิดว่าจะไม่รู้พี่มาซวยนะอ๋อนี่เนี่ยเลยว่ากวนบ่าวไอ้ลุงมือจะทำอยู่ลาพี่วันนี้ลูกกาวเลยนี่เออยาวจ้าจริงตัวเนี่ยแต่ชูจริงเนาะกว่าไปไอ้ลุงยาวจ้าดิ
မိသားစုပေါ်မှာတာဝန်မယူခြင်းလို့တာဝန်မကြည့်တဲ့ယောက်ျားတွေလောက်ရအဲ့ဒီမှာဘုံဘာကြီးပါလို့ပါပဲနဲ့ပြည့်ရတယ်ဘုံဘာမှာလေသားသမီးတွေရဲ့တန်ရုံးနဲ့ကြိုးချီနှောင်ထားတာနော်အဲ့ဒီမိသားစုပေါ်မှာတာဝန်ကြည့်တဲ့ယောက်ျားဖြစ်ခြင်းလည်းဆိုရင်မသိဘူးအော်သားသမီးတွေပါအိမ်မမပါဘူးလားဟာမပါလို့ပဲဖြစ်မလဲအဲ့ဒါကြီးကပင်မာကြီးကိုပင်မာကြီးမပါလို့မဖြစ်ပါဘူးဟာခဏနေလက်တွေပါမလားဖြစ်နေခလေးတွေရှိတယ်ဘူးတို့တွေနေတာကောင်းပါဟာနင်းနွယ်ရလေကွာနင်းနွယ်နဲ့ကောင်းပါလင်မယားဆိုတာဒီရက်ွက်တစ်ခုလုံးသိနေတာကြီးဘူးတို့နေပါသေးလားဟောခဏလေးဖတ်တာချင်းဟောဘယ်လိုဖြစ်တာလဲအနော်ရောအော်ရတို့ဒါမင်းလောကဟုတ်ကဲ့အားဘောစီကမင်းကိုပေးတာဟာဘောစီဘောစုပေးရတာခင်ဗျာဘောစုပေးရမှာတော့ဟောဒါဆိုဟိုဘောစီကမွေးနေလားဟလာဟောဘာပဲဖြစ်ပြောကျွန်တော်ပတ်ဆက်ပူရဆိုတော့ပူသုံးရတာဗောဗျာနော်အေးအရန်ကျေးဇူးတွေတင်းနေတယ်နော်အဲ့ဒါမင်းအလုတ်ပြုတ်လို့ပေးလိုက်တဲ့ပတ်ဆံဟာအလုတ်ပြုတ်လို့အေးဟာကျွန်တော်ဒီဝက်ရှော့မှာဘာများအမားလုံးမယူလဲဗျာတို့အမမလုံဘူးဆိုတာကျွန်တော်ဘောဒီကိုတွတ်ပြောမှတာနော်ဟာဟဲ့တော့ပြောမနေတာမနေငါပြောတာနားထောင်ပါမောဘောဒီကဒီလောက်ကိုဆက်မလုပ်တော့ဘူးတဲ့ဟာဘာဖြစ်လို့မလုပ်တာလဲဗျဒီကွက်ချော်ဒီလောက်ကားတွေအများကြီးပြင်နေရပြင်နေအောင်ဗျာဒါလို့ပြောမလို့တဲ့ဒါမှအခုငှားထားတဲ့ဟိုဝက်ချော်မြင်နေရလဲရောင်းလိုက်ပြန်အားတော့မှမင်းလည်းလုတ်ပြုတ်ပြီငါလည်းလုတ်ပြုတ်ပြီဟောကြီးဟာတေးစမ်းဗျာဟာအခုမှတောင်းမြင်လွတ်တဲ့ခွေးဆိုတော့ကျုပ်ကောင်များရည်ယူပြီးပြောတာလားမသိပါဘူးဗျာအော်ရွာတို့မှာအလုတ်ကဟိုလောလက်လက်ကြီးဆိုတို့အလုတ်ရှာဖို့ကတော်တော်ခက်တယ်ကွာမင်းတော်ပါသေးတယ်ကွာညအလုတ်ရှိသေးတယ်လေကွာဟောရှိတာရှိတာပဲလေကွာကျို့ကအလုံးနှစ်ခုလေးလုံနေလို့အိမ်မှာလည်းဝင်ဝင်လေးနဲ့ချောင်းကြီးပြစ်နေတာတော့အဆင်မပြေဘူးကွာဟဲ့မင်းအထက်ခဲကြီးကျင်ပြမနေနဲ့မင်းလည်းပြုတ်တာငါလည်းပြုတ်တာမင်းအမဈေးလေးပါလေရောင်းရှာရွေးတာသေးတယ်အဲ့တော့ငါအခက်ခဲကိုလည်းမင်းမကူညီနိုင်ဘူးမင်းအခက်ခဲလည်းငါမကူညီနိုင်ဘူးမိနေတာကြိတ်ကားပြီးတော့ကြွတော့ကိုတော့ရင်ဒီမှာတခုတော့ရှိတယ်ဟဲ့ရောင်းဒီညကတော့ငါလည်းအလုတ်ပြုတ်တဲ့အထိမ်းမှသိညင်းနဲ့အရက်တော့ပို့တော့မိမှာသိရတယ်ဟဲ့ကောင်ဘုရားဟုတ်ဟမ်ဆက်ပါဘယ်နာလဲကောင်းအားဖြစ်ပါဦးကိုကျမမညပါနဲ့ကိုတခုဖြစ်နေပါရဲ့ဟုတ်တယ်နင်းနာစာဝင်နေရေးဆိုရဲတော့ကမီးကိုမတော်တော့နေခခုကိုလုံးနေတဲ့ဝက်ရှော့ဟွာမြင်ငါပြီသူကဝက်ရှော့လောက်တာအဲ့ဒီမီးပိုင်ရှင်းကမီးကိုပြန်ယူလိုက်တော့ဝက်ရှော့ကလည်းဖြစ်လိုက်ရကြတယ်ခုမှအလုံးမရှိတော့ဘူးအဲ့ဒါကြောင့်စိတ်ညစ်နေတယ်ကိုရဲ့ဖြစ်ပြီးရင်ပြတ်တက်တဲ့သဘောရှိရဲ့လေလုံးဆိုရရတဲ့အခါလဲရှိရဲ့လုံးမရှိတဲ့အချိန်တွေလည်းရှိတာပဲဒါတမတာပဲကိုကျမတို့ကအရင်လည်းပြုတ်ခဲ့ပြီစိတ်ဆင်းရဲစရာတွေအခက်အခဲအများကြီးလည်းရင်ဆိုင်ခဲ့ပြီကျမတို့ကဘာမှလည်းမထူးဆန်းတော့ဘူးနော်ကိုလည်းကြားဖို့မှာပါဘဝဆိုတာတိုက်ပွဲဟုတ်တယ်ပါအဲ့ဒီဘဝဆိုတဲ့တိုက်ပွဲကြီးကိုကိုဘယ်တော့မှလက်မြောက်အချုပ်မပေးဘူးကိုတခုပဲစိုးရင်နေနေမယ်အဲ့ဒီဘဝဆိုတဲ့ဒဏ်တွေကိုလေပေါ်ရနေနေသာသမီခံနေရင်မရှိမှာပဲကိုရင်တာကိုရင်ကိုသားရတယ်မေးခင်ရသူခင်လာမှာရှောက်ခင်တာဆီရှိတယ်ကျမစိတ်ကကိုစိတ်ကကြောက်တာမှာပဲစိတ်ကအခုစားဟုတ်တော့မှဖတ်ဘူးတယ်ပါအဲ့ဒီစိတ်ကစိတ်ကကြရင်နဲ့ဘဝပါပျက်စီးသွားတတ်တယ်ဘောတော့လေဒီလိုဘွားမျိုးဘယ်တော့မှရောက်မခံဘူးကျမကလည်းလေကိုစိတ်တော့ကရောက်ပြီးအဲ့အရာလဲသွားမှအောင်ဆိုရင်ဆိုမယ်လူဆိုတာစိတ်ကဆောင်ပါလေကျေးဇူးတင်ပါတယ်နင်းမေဟောနင်းမေကိုမိသားစုမှာအဆင်မပြေမှုတွေပြောမှကလေးတွေစုံတာကြားသွားရင်မကောင်းဘူးပေါ့ဒီရွယ်ဆိုတာသူတို့ကနာအုံတော့ကမှတ်နေတဲ့အချင်းနော်သူရဲ့စိတ်မှာတရားတစ်ခုရတော့မှယောက်ျားဆိုရင်တော်ရင်မပြောနဲ့တော့ယောက်ျားရေချိုးမှာရင်းမိသားစုတမင်းတူဆောင်ခန္ဓာရင်ရှိမှုတော့
ไอ้ตัวนี้ไอ้ตัวนี้มาเพื่อนเลยเลยจะมาไปยังไงเนี่ยไอ้ตัวนี้มาเพื่อนเลยเลยจะมาไปยังไงเนี่ยไอ้ตัวนี้มาเพื่อนเลยเลยโอ้ไปไหนตัวนี้เสียงร้องจะมาบอกนี่มึงบอกไม่ถูกบอกไม่ถูกโอ้กูคลิปที่ผมยุ่งคลิปที่ไอ้เบี้ยเนี่ยโดนยังไงมาไอ้ท้าวทำไมเนาะคลิปขนาดนี้ขนาดนี้ขนาดนี้ไม่ต้องเว้ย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 ไม่ต้องเว
我今天没看见你那样东西吧？我今天没看见你那样东西吧？今天没看见你那样东西吧？我今天没看见你那样东西吧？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 今天没看见
เจ้าเนี่ยทุกคนไปดูอ่ะตัวตะนาวโอ้เฮ้อะล่ะเว้ยอะล่ะงั้นเลยไล่ชิ้นจ้ะไล่ชิ้นไล่ชิ้นแค่ค่ะพอไม่ตกเปล่ามั้ยเห็นแต่กับอาบ้าสอนแน่เลยอ่าหมอน้องมาเนี่ยอะลุไม่เปล่าตาเลยเออเอาบ้าสอนน่ะเนี่ยซ้าเนี่ยตายเอาซ้าเนี่ยตายจนซัดเด้ตะพงเนี่ยเป้ก็มาบ่โหโหนี่เนี่ยก็สรุปสิไม่ออกไปอ่ะกูก็จะโดดสู้น่ะเว้ยเนาะโอเคกูเอามาเนี่ยตู้เนี่ยบัวกูยิงพี่แล้ว ตู้ตาตะมี้เนี่ยเลยมาจ้ะบาดเลยโดนนี่เนี่ยเอ็งนี่มาลูกต่อดีดาพอหนูไม่สู้รู้สิกูเอาไม้เตียงเด้ดุขข์ยอมมาอ้าตุนย่าเจ้านี่ไปช่อเปียวนี่ดาแม่บาดเลยกูเอาไม้อยู่แจ่นอยู่ล่ะครับเนี่ยอ้าเดี๋ยวล่ะจิ๋จ๋อล่ะเอ๊ะนี่แน่งานน่ะสกาเปียอปั่นแล้วหมอไม่เต็มอปั่นแล้วเตียวมามาเปียวไปเลยเดี๋ยวโดดๆเปียวนี่ดาโอ้อืมไอ้นี่โนเปียวออกมั้ยเนาะกูเอาไม้อยู่ดุขข์แทบไม่ไปจ้ะเนี่ยจ
ยูมีมีอะไรกับเขามาล่ะอาเปียวเหรอเขามาล่ะยูมีไม่ได้ว่าเสกันอยากแค่กูยูมีกังวลอะไรยูมีมาคนนี้อะไรกูไม่ใช่เลยเนี่ยฮะยูมีเลยเต็มใจรู้แล้วยูมีเข้าใจอ๋อเต็มใจเอาสิเสกันมาเต็มใจช้าๆกูเสกแค่อะไรฮะคนนี้อะไรกูไม่ใช่เลยสุดท้ายเลยอาเปียวไอ้เราเย็บพ่อเปียตุ๊ก ชีพีหลักยังไงบ้างเพื่อนตุ้ยเด็กเพื่อนยินดีมากเลยอะไรกูไอ้กิ๊กสาวตาวันมีอยู่เจนลูกล่ะมาวุ้มมาวุ้มมีกูยอมจ้าบ้ากูโลเคเลยกิ๊กสาวที่กูตาวันอยู่ยังไงอ่ะสู้ยูมีอยู่บลูเลี้ยงจ้ามาเลยป้าวันเจียนตีกงยัยยูมีอยู่ไอ้ชาติกูไอ้จงเนี่ยพี่ยามา ยูมีเลยเปลี่ยนมาตัวมาเนี่ยน้องกูยูมีเลยยูมีกูเปลี่ยนมาตัวแล้วกูเอาเงินกูไปใช้จ่ายเลย
ကျွန်တော်ဘယ်နဲ့ရုပ်ပေးရမလဲ။တော့ရုပ်တော့။ဒီလေးကအကယ်ဒမီဆူရတာရောပြီ။ဆူပေးတယ်ဆိုတာဒီလေးဒီမရဟိုမင်းအောင်ပေါင်းမင်းရပါစီ။ဘာညာကူကော။တားလေရလေလေ။ဦးလေးရလေ။ဒီပြီးပြီးရော။ဟိုဒီလေးဒီမရဟိုအောင်မင်းအောင်ပေါင်းပါစီ။ဘာညာကူကော။တားလေရလေလေ။ဦးလေးရလေ။ဒီပြီးပြီးရော။ဟိုဒီလေးဒီမရဟိုအောင်မင်းအောင်ပေါင်းပေါင်းပါစီ။ဘာညာကူကော။တားလေရလေလေ။ဦးလေးရလေ။ဒီပြီးပြ
ဟုတ်တယ်အမေကလည်းအိမ်မှာခေါ်ထားမှပြောတယ်ဟာအဲ့ဆိုအိမ်မှာပြတ်တောက်တဲ့ဖြစ်နေမှာဗောဟာအမေကသူလည်းလိုက်တော့မှာအော်အဲ့တော့ငါဘသူကတမင်းခွန်ကြီးမှလည်းငါမုံစားဖို့လို့လပိတ်တောက်ဖို့လို့ပတ်သက်ဘလူပေးမှနင်းတော့လည်းကဲကဲညီမလေးကိုကြီးကောင်းဆုံးကြံကြံပေးမယ်ညီမလေးကမိုးကြော်စွာရင်လိုက်မသွားနဲ့တော့ဒီမှာပဲနေလိုက်တော့နော်ဟာဒါဆိုရင်ကျွန်တော်နဲ့ဆင်မြင်မှာပါဗျာဒီလိုပဲတိခါမှာပေါ့ကဲအဖေတို့လည်းဒီမှာပဲနေမယ်တဲ့အဖေဘာမှမဟုတ်ဘူးနဲ့ဟုတ်တာပေါ့ဖေဒီမှာလေးတို့ဒီမှာနေမယ်ဆိုတော့ဖေလည်းဆင်ပြေသွားတာပေါ့အဲ့တော့ဘီရောပါနော်ဟိုအောင်မာကြီးကိုသမင်းခွတ်ကျွမဲ့ရှိသွားပြီအဲ့ဒါသမင်းခွတ်ကျွမဲ့လူမရှိလဲစိတ်မပူနဲ့ဒါရင်ရှိတယ်ဒါရင်ရှိတယ်ညောပြန်ပါနေကနှာခေါင်းနေမဟုတ်ဘူးနော်ဟိုအောင်မာရှိဖေရရှိတာလို့ဟုတ်ပါမလေးရေနင်တို့ကိစ္စရေးပြီးသွားပြီမလားပြီးသွားပြီတော့ဦးလေးကျွန်တော်တို့ဒေါင်သွားပြီးတော့လေတီးလေးသွားပြီး join အောင်လာတော့ဟောလာဟဲ့ဆင်းရှိတယ်ဗျအော်မင်းနိုင်ရှိတယ်လေမင်းမကြည့်ပါလားအော်မင်းမကြီးငါကြည့်မြော်ခွန်နိုင်ခွဲပဲရှိသေးတယ်ဒီချဲကြီးသူညာညာကောက်လာဗျာဘာဖြစ်လို့လဲငါတချင်းစုံနေရလေပဝန်းညင်អော်တဲနေတာမဟုတ်တာကွာអော်ဝင်းကြီးဆိုရှိသေးရဲ့ဗျာဘာမင်းရလဲမင်းပြောပဝန်းညင်နဲ့ပဝန်းညင်ငါဘာမှလာမပြောမင်းမင်းလာပြောနေတာပြီးသားဆိုတော့လူရဲ့စိတ်ကိုနူးညံ့သေးတယ်ကွာအော်မင်းကကွာအနူးညံ့စိတ်မရှိဘူးထင်ပါတော့ကွာဟောရဘာမှပြောချင်တော့လုတ်ကြည့်ဆိုတာလုတ်လိုက်ရေမပြောနဲ့မပြောနဲ့ဆယ်တန်းအောင်ဖို့ရေးမကြည့်ဘူးနော်အလိုက်ပြီးဖို့ရေးကြည့်တယ်ကွာရပြီကျေးဇူးတင်အဖေအဖေတို့ဖြစ်နေရတယ်သမီးကုန်ကြပြီဒီကမဝင်းကျင်ကကြားရင်လည်းမကောင်းဘူးအဲ့ဒါကိုမစုံနဲ့တော့အခုစက်ကျင်ပိတ်လိုက်တော့ဟောငါ့ဘောင်ငါတချင်းစုံတာပါအာတော်ပြီဗျာဒီမိုက်သိကျလိုက်ပါရနင်းနဲ့ကောင်ကြည့်တော့ငါဆွဲထုတ်ပြီမယ်နော်ဘာပြောလဲငွေအလုခံဟုတ်လားဟုတ်တယ်ဟာဘယ်တော့လုသွားမလဲသိခါတယ်ချယ်ရီသိချာပြောထားတဲ့တားနဲ့အဖွဲအဲ့ဒီကိုကောင်းမတီးအလိုက်ပါလို့ခုတော့ဖြစ်ပြီပိုသိသိရဲ့နေတဲ့ကလူမပြောပါနဲ့ရီရဲ့ကောင်းမတီးကအဲ့ဒါပြောပြပြီလားကောင်းမတီးကလည်းပြောပြပြီရေစကားမှလည်းအမှုဖွင့်ထားတယ်ပေါ့ကောင်းမတီးကဘာပြောတယ်ကုမ္ပဏီကတပတ်တွင်ဒီကိစ္စကိုဖြေရှင်းရမယ်ဟဲ့အဲ့လိုများငွေတွေကိုဒီလိုကဘယ်လိုလုပ်ချောနိုင်ပါလဲကိုစင်းသားတနာတစ်ခုရှိတယ်ကိုတို့ရဲ့အမွေးဆိုင်ဖိအင်ယူရောင်းပြီးရလာတဲ့ငွေတွေကိုဖြေရှင်းဖို့ကောင်းလားအဲ့ဟိုအကုမ္ပဏီဒီမတွေကလက်ခံမမလားဒီလိုပဲသူတို့ပြောကြည့်ရမှာမဟုတ်ပါဘူးကိုကြွရစီကောင်းပါ့။ဒါကိုဘာလို့လဲဖေးလာရင်ဝိုင်းပြောကြရပါတော့။ပြီးလေအကျိုးအကြောင်းရှင်းပြရင်တော့သူလက်ခံပါမလား။အားလုံးစစ်ပြင်းမဲ့ကိစ္စပဲသူလက်ခံမှာပေါ့နော်။ကျုံမီပြောစရာရှိရင်ရှင်းလေးလေးပြောနော်။ပုံရင်းလေးပြော။ဒူဆုံးသက်ဆုံးရောက်နေကြပါလား။လူဆုံးသက်ဆုံးတော့လားဟမ်အဖေပြန်လာပြီလားအေးပြန်လာပြီကွာဖေးဒီမှာဖေးအတွက်မုန်းတွေဝယ်ရတယ်ဟုတ်တယ်ဖေးကကော်ဖီတုပ်ဒီရောမုန်းနေရဆိုတော့ဖေးလပိဆိုင်သွားကြမှာတော့ဗောဟာမရပါဘူးကွာငါဒေါင်ထိုင်နေအရာကငါကြိုက်နေပြီကွာအဲ့ဒေါင်ထိုင်ပြီးတငယ်ချင်းနေတော်ကီပွားပြီးတော့
อ๋อเป็นงาลุเพ่ใส่ไทยเนี่ยสุดแล้วแหละกว่าโหลุเพ่โหใจอยู่เนี่ยตะตะหมดกว่างาไอ้ปัดดีไอ้ปัดดีนี่อสาจุยอยู่อะไรมันนี่จินน่ะพี่เอ้พี่ใส่ชั้นน่ะไปด่าบาเลยพี่อ่ะตอกพี่ก็เปล่าใส่สิโหลพี่อ้าไม่เปล่าเนี่ยรอๆกว่ารอบาแล้วแม่งอ่ะลาพี่ซ้อมมาอ๋อมุโหลล่ะงาเต็งลงงาอกงลงจ้องเนี่ยล่ะกว่าเมนูอ่ะแหละบ่รู้พี่ตารู้คู่เปล่าเหมือนสึกอ่ะเยี้ยจิอ่ะดิโหลพี่เอ้ กูนี่ก็ไม่รู้เลยลูกค้ารู้เลยงาเอาบ่รู้ลาเปียวเนี่ยแหละเลยอะไรเยสกันมาตันเจ็บป่วนมาเลยเที่ยวแล้วตันไม่ต้องอายุเพอโอ้ท่านน่ะพยายามมาไปเว้ยกูมันยังไม่ยอมเองอพังขันเราตาเลยบ่รู้หรอกมันไม่รู้เลยงาเนี่ยบ่ได้ไหนมาเลยกว่าไม่รู้อ่ะเลยอารมณ์ต้มหมูซวยผู้เมนูสิอ่ะเล็บเปียนดองเปียวงาต้มเนี่ยอ่ะงามาตะยามมาไม่สิอ่ะไม่รู้เลยดีเลยกูไปพี่ตารู้ดีกว่าสิกูไปซะ พี่จะบอกถึงยาวอะไรพี่เฮ้ยพอไม่รู้ว่าบาดีเลยกว่าช่วงเช้ากูขั้นนี่ละเว้ยอ๋องาเอาเหรอไม่รู้ว่าโอ้โนโอ้โนเรามาซ่าจานเลยกว่าไม่รู้ว่าเลยโอ้ดีโลพี่เอ้กูยี่กงเนี้ยหมดเลยโอ้ยเอ็งยาวพี่อ๋อยาสั้นฉันรู้เลยฮะดีเอ็งยาวไม่รู้โอ้เดี๋ยวพี่กูยี่แข่งกับพี่เช่นไหนนะที่มีแล้วไม่เชื่อเลยพวกบาร์เลยพี่เอ้ตรงนี้เลยมีเรื่องตรงนั้นไม่มีจังหวะพี่เลย รู้มาเช่นเดียวกันพี่ว่าเราเขาถือว่าจะรู้ความจริงเราไม่รู้ความจริงเขาเดี๋ยวพี่จะมีเงียบยาวจ้าเลยนายเงียบยาวตัวพี่เอาเล่าเช่นนี้เลยนายเงียบยาวตัวผู้สูงอะไรก็ใส่ชิมาพี่มาพี่เขาเดี๋ยวพี่จะเล่าเรื่องอะไรมาทำให้ซาจันเราเก้าวัยเราเช่นนี้เขาเดี๋ยวพี่ไว้เอาเรื่องผู้สูงอะก็ใส่ชิมาพี่มาแต่จะไม่รู้อารมณ์ดีกี่สาวจะพูดถึงเธอจะแบบนี้อ๋อไม่รู้อะไรกว่า ที่เอลี่ยังไรไม่รู้งาบมาตอนนี้พี่อ๋อมาตอนสามมาเลยกว่าพี่ที่ด้วยตาลูกอันตรายเนี่ยท่าจะว่าอะไรพี่ตาลูกเองมาพี่แต่เอลี่ลีน่าสิเนี่ยเดี๋ยวจะดีพี่ไม่รู้ยังไงเข้าไปพี่ไม่รู้ยังไงเข้าไปเข้าไปพี่มึงว่าไงว่าไม่รู้ตัวบอกกันว่าไม่รู้ตัวบอกกัน พี่อ่ะวะน้องไม่รู้งาอุ้ยยูนีนารูบารูปงานยูโรไม่รู้เนี่ยน้องงาอุ้งน้องเจ้าน้องไม่รู้จักเนี่ยวะน้องอย่างเอวเลี้ยงอะไรเนี่ยเวลาเด็กเนาะไอ้ก็เซียนนี่เนี่ยเดียชิสันงาเลยชาลาบีชิจิเลี้ยงเอาเนี่ยเอาไปอย่างไรบ้างไอ้ก็อย่างไรไม่ว้าวไอ้เป็นคนที่รู้ค่อยมากเก่งๆ เก็บมาจ้าวันนี้เราไปชิวชิวเสร็จสิ้นสิ้นแล้วอ่ะถ้าเสร็จแล้วไม่รู้ปีกว่าไม่รู้พี่ไอ้งานนี้กูจะงานนี้กูไปไอ้เรื่องนั้นเนาะกูยังรู้อยู่ยังกูยังรู้ไม่พี่ป่ะกูยังเจ็บเพี้ยมาแล้วกูยังรับผ่านเก็บเพี้ยบอกว่าเพี้ยเนียวเนียวน่าเนียว ไปเรียกไปอะไรก่อนเนาะอ๋อไอ้ลูกลูกมีเอาดีกว่าไอ้ลูกลูกเนี่ยอารมณ์ยืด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 
对，多呀。你也养没到哩，养我啥就来抽你，不是你来养，我有雷皮呀。我来雷皮耶，陪那爹呢，爸妈妈妈没生我啦。
မီးတို့လည်းဒီအိမ်မှာပဲကြီးပြင်းလာတာပဲဒီအိမ်ကြီးကနေဘယ်လိုလုပ်ပြီးပြောင်းနေမှာမလဲဖေရဲ့ခြေလေးကရောင်းလိုက်ရတယ်ဆိုတာဖေလည်းသိရသားနဲ့ဘယ်ဖြစ်လာလဲသူ့ညမှာငါတို့ဆိုလဲဒီလိုပဲခံစားရမှာဟာဟုတ်ပါတယ်ကွာသူအခုလိုဖြစ်နေတာမြင်ရတော့အဟောင်းလည်းစိတ်မကောင်းဘူးကွာကျွန်တော်လည်းဘယ်ရောက်ချင်ပါမယ်ဗျာအခက်ခဲရှိလို့ရောက်ရတာပေါ့ဗျာကဲမာမအခက်ခေါ်လိုက်တော့တွားရအောင်လာလာပြီ
ใช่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 ใ
那边你妈妈，俺们那边的，俺们这边的，人家好他了，亲的抢我喂老母嘞，亲的抢我喂，谁说俺们这边的再来个多了？你妈是娃娃，跟那里有米啊？啥子？这把地都稳着呢。哼，被新鲜来的多，都看了嘞。哎呀，没有干嘛，一百三个，这都几百了，俺都生意呢。 这个在几月这个多面的瓜，几年龙，不在个。他妈，他这里是啥子？你哪里冒点不要紧？俺那边吃苦的都没人帮我交钱，我这他那就随便找了个啥子对劲的，对劲的。啊，把对劲的，地盆呢端起来没进来哦，那是没进水进的，你还记得吗？啊，那是没，啊，那是没来，很重的。 俺弄的是啥？我说妈妈，出去可不能不能这样子。俺们媳妇就哭叫他，你爱我吗？来了来了，看没呢？来了来不回来不看。哎，这妈爱我吗？你这妈谁敢我来呢？你爱我吗？还难道我们是要？咋了？
哎，妈嘞！妈，谁尿了呢？这我直接往里掏去。哎，别，别，你我没看，咱俩家里人闹不闹？还有，宝贝嘞？哎，没尿过嘛，你弄哪样了呢？没得尿。俺们没尿，是不是嘛？就你那点尿。阿妹，那你啥了？阿妹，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 阿
ดอยอยู่ตะกุหลองเมียเสียชิถ้าเมย์ไม่อะไม่เอาแล้วเปียวโหดอยนี่โหอ่าโหจ้างตาเลยไตวันอ่ะสู้อืมดิเลยอ่ะอืมโดยเยโบเบียอ่ะโหหนีไปจ่อเลยอ่ะเมมุแลนี่อ่ะบาเป็ดโหไอ้เหี้ยโหเมมุแลนี่อ่ะไม่รู้เลยมาโหละโปรซีซวยนี่ดาโหลูนี่ดาโหลไม่ป่าวไอ้สัตว์อะป่าเจ้ามาไม่ใช่โหไม่ป่าวกูล่ะโหไม่ตีป่าวกูป่าเนี่ยป่ากาโหล ซ้าลงไม่เอาซ้าพี่รอดีแค่เราเหมือนว่าเนนโลเราเย็นแน่เราเหมียวจ่านี่ล่ะบ่รู้ซ้าลงไม่เอามาดิอ่ะซ้าไม่เอาครับพี่หมอกเนี่ยพยาซ้อเนาะติหมอท้าล่ะติหมอเนี่ยพยาซ้อเนาะติหมอท้าล่ะฮะเตฮ่าดีแล้วอบอดอโตซ้าปองหมอดิโอพยาซ้อเนาะติเนี่ยลูกพยาเค้าเหมียวโตงเหยยี้เลยแม่ใช่ใช่ติหมอล่ะเนาะติซ้าเนี่ยติหมอเนี่ยติหมอเนี่ยเช่จะมาอยู่ชอบเนี่ยดิ จนเอาเปลี่ยนน่ะไม่ใช่ป่ะอู้ดอยี้อ่ะแหละโหโจ้เองโจ้เองอ่ะก่อนเนี่ยโหเดียดอยี้ตะมีเนี่ยดาบาญาปิดตัวลูกดีกองกอรันเนี่ยจุกก็ดีหยอดล่ะเปลี่ยนน่ะบ่มาชาลูกเลยพี่มาดีเองอ่ะจม้าตะมีเองหมอกูจม้าไปแน่เองเสี่ยวเองเองโน่ได้ไล่แล้วสันโหสิแหละปิสิแหละด้วยท่าล่ะชิ้นโน่เองซุเองเนี่ยจม้ากูน้าล่ะอ่าจำโหสิแหละเองเนี่ยอ่ะตะเต้เนี่ยจม้ากูโหโน่นี่แหละด้วยท่าดิว่ากระโดดเนี่ยไปสิจม้าเนี
ไม่ใช่หรอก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 ไม่
你这个老毛病嘞，谁要不要了？谁要不要了？多少多少，干嘛把路路嘞？不要不要不要！哎，俺弟弟也啥不要了，俺也弄不明白那屋。我叫来帮忙吧，跟俺一样的，明天我来，我一天见你用不着，不要不要，别把我拉倒了，拉倒了，不要不要。路路嘛嘞，哎呦，你妈嘞没抱着嘛不哈？ 来了，老婆，办你来了。哎，爸，别弄了，我跟他弟弟啊。我不要你妈不弄啊。爸，别弄了，我不要走路稳定啊。嘿，不弄皮啥嘞？别弄了，来别弄啥皮啥一把啦。哇，弟弟别弄没说，阿哥阿妹又别弄他了。嗯，伢子话说别弄了，他们俩俺来过里亚家寄的啦，说得罪母人啥来，过里亚家来咱谁面子啦？那不别弄了，说了得一把啦，没不嘞。 爹妈，你别说了，谁呢？免费我搞我们的，不要吵呢。好别好别，俺们那老幺娃些，那得差不要吵。妈妈，那老阿妈讲的好，那老得意是里吧里，咋的不要哩？姑娘们今天白天跑出来玩了，俺们明天咋不搞呢？那老得意。爹妈，谁家妈的？别娘一记呀！这妈我娘妈妈都夸奖，老话不？哦，妈妈，妈妈我妈妈夸吧，没有。啊，妈咪，爹妈一天一叫你啥的？ 兄弟姐妹，叫几个，你们家人们站住了，放了！你家叫我跑啊，你在哪里？在，叫我在哪里啊？哎呀，你们队友呀，哎，我叫你们过来。嘿，叫狗表妹，你挨骂呢？刚刚摸摸你呢。 放了！哇！比较严肃个单位咯。OK。现在也是叫嘛，新娘的，是吧？六月的五，又要让我舞蹈。过来了，过来了！哎，小心点，老王，小心点，老王，把你们两个都塞过年的呀，没？再过多少嘞？阿爸，阿爸，你也买看来点没？来来来，妈妈，今天多少呢？多少？ 你叫人怎么管你咯？不，哎呀，这，俺爹娘的路哎。我妹妹真不三不四的嘞，我的面子吃了，为光眼里打起点味。 妹妹，打起点味，妹妹。我靠！你还说我咋的？咱也来啊？我刚才咱也来送你了，毛奴里边的，不如别打嘞。我说，说你个说个比比，说个没讲个比，你看我这三把讲个比，哥，毛奴见你了，你妈带我见你了，说了说了，毛奴也没。 包了呀没，包了呀没，包了呀没，包呀！啊哈哈哈！我这咋的变了？哎，咋的？毛贼！嘘，一个里的，我没有做，我先查了。哦，别拿的路了。啊哈哈哈！别拿的呀嘛嘞，我没呀，我搞没，过年吃，过年吃。 过年吃，就是香哎。好了啊，好了。我这老多东西，咱们没路的呢，没得。哈哈哈！把单嘛不收，表你了呗？啊，一年，哈哈哈哈哈！一年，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 一
ตาซิดิอ๋อมามากายเยบ่าวเปียอย่าบ่าดิอ่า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 อ
โยมมาอย่างโยมมาโลเตียมาตัวชินน้ําเลยมาจมมาไคหน่าลุยอดีมาจําไม่ไตลุสิเลยชื่อญาติจังจุยกูไตละอกูเฉ็จจินตาเฮ้ยพี่ใหญ่ไตไล่ซ้ํามาจมมามีเปล่าอะไรลุเลอะอีกูนี่ดิอยู่ว่าอะไรอีกูนี่ดิ Thank you.
်